มามีสิที่นั่นที่นั่นที่งานนี้เดี๋ยวไปเฟซบุ๊กได้มาชิชุนี่ต่อมามีสิมีอารมณ์นิ่งลาบาสิอารมณ์นี้ก็ยินจะมาเจนสิยินจะมาเจนนี่พิสมมาสินิ่งลาจะตีพยาบาลนี่พิสมมาสินุอุสังตมาคุณชนเสียบาลนี่จมายมีอารมณ์เวลาเยรนาธรรมสัมปิตินามาตินามุสยามาเจตุดอกินตันดาวุบาสิทีนี้นั่นเสียเยกูลาณท้องนั่นเสียต้องอุดหูนี่ยาบังเชิงคาลีมาธรรมทานาปิปิเมติงันสาเยมีการอปัทธันปิสยะนิติตาติงันสาเนปัทธันปัญญาวาระติงันสาเวจิมาเลยเนาะธรรมอุสวานโมตัตตะตรงเฉิงพี่เมสวะพยาชินโกปูโซจะบาสุนโมตัตตะภะคะวะโตอะระหะโตธัมมาสัมพุทธัตตะนโมตัตตะภะคะวะโตอะระหะโตธัมมาสัมพุทธัตตะนโมตัตตะภะคะวะโตอะระหะโตธัมมาสัมพุทธัตตะอะลุมิยะบาปิชิถ้าส่วนใหญ่ทีนี้ประธานยาดีตนารอดตินันนี่ที่จะไปสาเวนีปอนะแต่ไปมาต้องยึดติดมาพิจิตรปุตตะหุจันตามบริตาจาตินันนี่มาเลยถ้าไม่ใช่รู้ก็ประธานพิเศษดีตาปิเศษนี่ดีตาจะมีเรื่องตินามบุญเนาะประธานปัญญาวาระเนี่ยบาดด้วยปีรอดตินามพิจิตรแต่จำไม่รู้ปัญญาวาระเนี่ยชินมีตินไล่การพิจิตรด้วยงานนี้แล้วปูปีรอดกังสีเลยปูปีรอดเน้นเส้นสายด้วยขอดสีเลยพอหุ่นตัวติญญาปัญญาดีเลยมีอาชีพยาสีนายเนี่ยจะรู้สิบาลเลยสิโอเคถ้าไม่ใช่มีอาชีพไอ้รอดประธานที่ตินารอดก็ลีลาติอยู่เลยเนี่ยมานั่นนะเสียมารู้ดีไปรู้ยี่เวจะท้าติเลยเอริยูเอจักเลโกเสียมากาเปียเปียบีจินเนธรรมมิสิรุเยมัสสุสาโอสามญนาบลามาရှိเลยဆိုရင်14မှာရှိတယ်အဲ့ဒါကိုလည်းကြည့်ချင်းရတယ်ဆီယမပြောတာကိုနားထောင်ခြင်းနဲ့ရပါတယ်ရှင်โอเคဆီယမဖတ်ပြမယ်เนาะပဋ္ဌာန်းတေသနာတော်တည်ယူလေ့လာရခြင်းရဲ့ရည်ရွယ်ချက်လောက၌ပါတဝါရမြို့မြို့ပေါ်ထွန်းနေခြင်းမှာအကြောင်းကျိုးစစ်မှန်ကိုမသိသောကြောင့်ဖြစ်၍တိယမတာအမှန်တရားကိုတွေးရှိနိုင်၏တဲ့အတဝရရီအယူရီ क्वे ပြမှုရီဝိပါဒရီခြားနာမှုရီများကြီးပဲဖြစ်နေကြတယ်အဲ့လိုမျိုးတွေဖြစ်နေရခြင်းတကယ်တမ်းကျတော့ဖျားရှင်ဟောထားတာဟောကြားထားတဲ့အကြောင်းတရားရဲ့အကျိုးတရားရဲ့အဲ့ဓာတွေကိုတည်တည်ချာချာမသိရလို့ဖြစ်တယ်တဲ့နော်ဤပဋ္ဌာန်းယဒေသနာတော့ပစ္စယဒေသပစ္စယနိဒေသပါဠိနှင့်အနက်အတိတ်ပေတို့ကိုသင်ယူလေ့လာရခြင်းဤရည်ရွယ်ချက်မှာတဲ့ဒီနေ့ကျမတို့တွေလေ့လာနေတဲ့ပစ္စယုတ်ဒေတာပဋ္ဌာန်း24ပစ္စည်းအကျယ်ပစ္စယနိဒေတာပဋ္ဌာန်း24ပစ္စည်းအကျယ်ဒါအပြင်အဲ့ဒါကိုထပ်မံပြီးတော့အကျယ်ချက်ထားတဲ့ပဋ္ဌာန်းပညာဝါဒအဲ့ဒါတွေကိုတဲ့လေ့လာသင်ယူခြင်းအပြင်တဲ့ဗုဒ္ဓဘုရားရှင်ဟောကြားတော်မူသောအကြောင်းကျိုးတရားနှင့်အကြောင်းကျိုးညံကိုသိရှိနိုင်စေမည်တဲ့မောင်မင်းစေများရှင်ကျမတို့မြတ်စွာဘုရားရှင်ဟောကြားထားတဲ့ဝိပဿနာဝါဒလို့ခေါ်တဲ့အခြေအနေဟုတ်လားဒီမှာအကြောင်းအကျိုးစုံစီလျော်အောင်ပေါ့နောက်ပြီးတော့ဝိပဿနာဝါဒဆိုတဲ့အတိုင်းအရာဌာနအားလျော်စွာခွဲခြမ်းစီစဉ်ဝေဖန်သုံးသပ်ပြီးတော့မှဟောကြားထားတာတွေပေါ့အဲ့ဒီဟောကြားထားမှုတွေနဲ့ပတ်သက်ပြီးတော့မှသိရှိနားလည်လာမယ်အကြောင်းတရားကြောင့်အကျိုးတရားတွေဖြစ်နေတာဘယ်ယောင်ကမှအကြောင်းတရားမဲ့ပြီးဖြစ်နေတာမဟုတ်ပါလားဆိုတဲ့ဂါကနနခွဲခြားသိမြင်နိုင်တဲ့ဉာဏ်မျိုးရရှိပါလိမ့်မယ်တဲ့ဟုတ်ပြီနော်အဲ့တော့မမေးစင်များရှင်တကယ်တမ်းကျတော့တဲ့သူပဲငါပဲယောက်ျားပဲပုဂ္ဂိုလ်တတ္တဝါပဲဆိုတာမရှိပါဘူးတဲ့ရုပ်နဲ့နာမည်ရှိကြတာပါတဲ့ Okay ကျမတို့ဒီတနေ့တနေ့ပေါ့နော်ခလာလှုပ်ရှားလှုပ်ကိုင်းသွားလာပြောဆိုနေထိုင်တွေးချင်တာဒီအလုံးနေသည်တကယ်တမ်းကျတော့ဒီနာနဲ့ရုပ်နှစ်ပါးကပဲဥဆောင်ပြီးတော့လှုပ်နေတာပါနံတရားလေးကနေပြီးတော့မှဟိုဟာလှုပ်ခြင်းဒီဟာလှုပ်ခြင်းဟိုဟာပြောခြင်းဒီဟာတွေးခြင်းအဲ့ဒီနံရဲ့ဥဆောင်မှုအတိုင်းရုပ်တရားကနောက်ကနေလိုက်ပြီးတော့မှအဲ့ဒီမှာတောက်တောက်နဲ့လိုက်ပြီးတော့မှလှုပ်နေကြရတာလေမိုးလင်းကနေမိုးချုပ်တဲ့အထိအဲ့ဒါလေးကိုမြင်အောင်ကြည့်ပေါ့ဟုတ်ပြီဒါကြောင့်မလို့အဲ့ဒါလေးကိုကိုကတတိလေးကပ်ပြီးကြည့်လိုက်မယ်ဆိုရင်အော်နံတရားကြောင့်ရုပ်တရားတွေဖြစ်နေပါလားအဲ့ဒီယုတ်တရားတွေရဲ့တွာလာလုတ်ကန်လှုပ်ရှားမှုလေးတွေကိုလည်းအတိတတိကပ်ပြီးနေလိုက်ပြန်တော့အခါကျတော့အော်ဒီယုတ်ကိုအတိတတိကပ်ထားတဲ့နံတရားလေးဖြစ်ပေါ်နေရပါလားတကယ်တမ်းကျတော့နံကြောင့်ယုတ်ဖြစ်ယုတ်ကြောင့်နံဖြစ်နံနဲ့ယုတ်သာရှိပါလကတန်တာဆိုတာလည်းမရှိဘူးနီလာဖြူပြတူစားဝါဝါဆိုတာလည်းတကယ်တော့မရှိပါဘူးလေအဲ့ဒီနံနဲ့ယုတ်နဲ့နှစ်ပါးပဲရှိတယ်
เอรินันนี่ยุติฮาเลอาจารย์เจ้าอโจติยาริဖြစ်ပေါ်နေပါလားဆိုပြီးတော့မှအเจ้าနဲ့အကျိုးကိုလည်းခွဲခြားပြီးတော့နားလည်လာနိုင်တယ်အဲ့ဒါလိုမျိုးတွေခွဲခြားနားလည်နိုင်တာဒီပဋ္ဌာန်းကိုသင်မှသိနိုင်တာတဲ့เนาะဘာလို့လဲဆိုတော့ပဋ္ဌာန်းတရားမှာဒီနန္ဒီယုတ်တည်ရဲ့အကြောင်းကိုအသေးစိတ်ဟိတုပစ္စည်းနဲ့စီစစ်ပြလိုက်နောက်ပြီးတော့အာရမဏပစ္စည်းဒီပတိပစ္စည်းအနန္တရပစ္စည်းတွေနဲ့ဝေဖန်ပိုင်းခြားခွဲခြားပြီးတော့ပြလိုက်အဲ့ဒီလိုမျိုးတွေပြုလုပ်ထားတာကိုဒါကြောင့်မဟုတ်လို့ဒီပဋ္ဌာန်းကိုသင်ရင်းနဲ့နာနေယုတ်ကိုကာကနာနာသိနိုင်နေနာမယူပပရိစေတမြန်အကြောင်းကြောင့်အကျိုးဖြစ်ပါလားဆိုရင်အကြောင်းနဲ့အကျိုးကိုခွဲခြားပြီးတော့သိတယ်ပစ္စည်းအနုခာဉဏ်အဲ့ဒါလိုဉဏ်နေရလာမယ်သိလာမယ်ဒါအင်မတန်ဖုံးတန်နေဉဏ်ဓမ္မမိတ်ဆွေများဒီလိုဉဏ်မျိုးကိုရဖို့အတွက်ကျမတို့ဓမ္မမိတ်ဆွေတို့တရားရိပ်သာမှသွားပြီးတော့မှတမာတိတည်ကြည်အောင်လုပ်ပြီးအဲ့ဒီယုတ်နဲ့နာမရှိတယ်ဆိုတဲ့အကြောင်းယုတ်နဲ့နေရဲ့အကြောင်းကျိုးဆက်ဆံမှုတွေကိုအဲ့လောက်ကိုတွေ့မြင်အောင်လို့တော်တော်ကြီးစူးစမ်းပြီးတော့မှတ်ရရှိပါတယ်မဟုတ်ဘူးလားအခုပဋ္ဌာန်းကိုသင်ရင်းနဲ့ဓမ္မမိတ်ဆွေတို့တုတ္တမယဉာဏ်နဲ့သိလာမင်းနောက်ပြီးတော့စိန်တမယဉာဏ်နဲ့စဉ်းစားလို့ရတယ်နောက်တစ်ခါကြားလို့ရှိရင်လည်းလက်တွေ့ဘဝမှာအားထုတ်ကြည့်ပြီးတော့ဘာဝနာမယဉာဏ်နဲ့ရဖို့သိဖို့အတွက်များစွာထောက်ပံ့ပေးတယ်အဲ့လိုဉာဏ်နဲ့ရနိုင်တာပဋ္ဌာန်းတရားတော်ပဲတဲ့နော်နောက်ဆက်ဖတ်မယ်အကြောင်းအကျိုးမှန်ကန်စွာသိခြင်းမှသည်ဘဝပြဿနာတွေကိုဖြေရှင်းနိုင်၍ဘဝနိရောဓနိဗ္ဗာန်ကိုမျက်မှောက်ပြုနိုင်စေရန်တွင်ဖြစ်ပါသည်တဲ့အဲ့ဒါလိုအကြောင်းတရားနှင့်အကျိုးတရားကိုမှန်မှန်ကန်ကန်သိအဲ့တော့ဘဝမှာကြုံတွေ့လာရတဲ့အကောင်းလောကရန်အဆိုးလောကရန်ဒီအလုံးအပေါ်မှာအေးအေးချမ်းချမ်းလေးတည်တည်ငြိမ်ငြိမ်ရင်းရင်းကြက်ကြက်ကလေးနဲ့ရင်ဆိုင်ဖြေရှင်းသွားနိုင်မည်အဲ့ဒီကနေတဆင့်တက်လှမ်းပြီးတော့မှဘဝနိရောဓလို့ခေါ်တဲ့နိဗ္ဗာန်ကိုမျက်မှောက်ပြုဖို့အတွက်လေညာစွာထောက်ပံ့ပေးမယ်ဆိုတော့ပဋ္ဌာန်းဒေသနာတော်ကိုလေ့လာသင်ယူရတာအမတန်အကျိုးကျေးဇူးကြီးပါတယ်ရှင်။ဟုတ်ကဲ့မောင်မိတ်ဆွေများလည်းကြားပူးမှာပါနော်။ဒါကဖျားတည်လို့ပေါင်ကျိုးဖျားဖြစ်တော့ရွှေဦး။အဲ့တော့မကောင်းတာလုပ်တဲ့သူကရွှေဦးရတာ။ဟောကောင်းတာလုပ်တဲ့သူကကြတော့ပေါင်ကျိုးသားတာဒါဒီဟာဒီလိုပဋ္ဌာန်းကိုမလေ့လာထားဘူးဆိုရင်အကြောင်းအကျိုးတွေကိုခါခါနာနာမသိဘဲနဲ့အယူတွေအထင်အရင်တွေလွဲစရာတွေရှိတယ်လေ။ကံနဲ့ကံရဲ့အကျိုးတရားပေါ်မှာယုံမှန်တန်တဲ့ဝိသိကိစ္စတွေဖြစ်ဖို့ရန်ရှိတယ်လေ။ပဋ္ဌာန်းကိုလည်းသင်လိုက်တော့အမှန်တိုင်းသိသွားရော။တကယ်တမ်းကျတော့ပေါင်ကျိုးမဲ့သူဒီဖျားတင်လိုက်လို့တလောင်းနဲ့ပြီးသွားပြီးတော့ဖျားတာမတင်ခဲ့ရင်ကုသိုလ်တွေမလုပ်ခဲ့ရင်အသက်ပါရရဆက်ဆက်နဲ့တည်ကင်းရှိတယ်။ဟုတ်ပြီနော်။ဖျားဖြစ်တဲ့သူဒီတကယ်တမ်းကျတော့ဖျားတာမဖြစ်ခဲ့ရင်ရွှေတောင်ကြီးတောင်ပေါက်နိုင်ပြီမင်းဖျားကိုဖြစ်ခဲ့တဲ့အောက်ကုတို့ကြောင့်ရွှေအိုးလောက်နေပြီးသွားတာဟုတ်ပြီအဲ့လိုမျိုးတွေပေါ့အဲ့တော့အကြောင်းအကျိုးတွေကိုမှန်မှန်ကန်ကန်သိပြီးတော့ဘဝပြဿနာတွေကိုလည်းအမှန်တမ်းရင်ဆိုင်ဖြေရှင်းသွားနိုင်တာပဋ္ဌာန်းသင်ယူရတယ်အကျိုးတရားပဲဖြစ်ပါတယ်ဟုတ်ကဲ့ဓမ္မမိတ်ဆွေများကျွန်မပြီးခဲ့တဲ့တစ်ပတ်ကသင်လင်းစာကတော့ဥပနိတ္တယပစ္စည်းဖြစ်တယ်ရှင့်အဲ့ဒီတော့အဲ့ဒီဥပနိတ္တယပစ္စည်းနဲ့ပတ်သက်ပြီးဓမ္မမိတ်ဆွေတို့လေ့လာရမှာကခေါင်းစဉ်ကြီး၃ခုရှိပါတယ်ကုသိုလ်ပိုင်းရဲ့အကုသိုလ်ပိုင်းရဲ့အပြာကတပိုင်းရဲ့အဲ့ဒီ၃ခုထဲမှာကုသိုလ်ပိုင်းရဲ့တင်ပြီးသွားပြီအကုသိုလ်ပိုင်းရဲ့တင်ပြီးသွားပြီဒီတစ်ပတ်ဆက်မှာကတော့အပြာကတပိုင်းအဲ့တော့အပြာကတလို့ခေါ်တဲ့တရားတွေမှာနံတရားတွေလည်းပါတယ်ယုတ်တရားတွေလည်းပါတယ်ပြဉ္ညက်တရားတွေလည်းပါတယ်အဲ့ဒီအပြာကတတရားပါနေလေအဲ့ဒီအပြာကတတရားတွေကြောင့်နောက်ထပ်အပြာကတတွေဖြစ်တာနောက်ထပ်ကုသိုလ်တွေဖြစ်တာအကုသိုလ်တွေဖြစ်တာကိုကျမတို့လေ့လာရမယ်အဲ့တော့ဒီနေ့လေ့လာရမယ်အကြောင်းနဲ့ပတ်သက်ပြီးပထမဦးစွာဓမ္မမိတ်ဆွေတို့ကိုဓမ္မပဒလေးအရင်ပြောပြပေးမယ်ဆရာကိုနိုင်လင်းအောင်နဲ့လေဓမ္မမိတ်ဆွေတို့ကတနင်္ဂနွေနေ့ပါလောက်စာတွေကိုလေ့လာသင်ယူထားပြီးပြီးနားထောင်ထားပြီးပြီးဒီခါကျတော့ဓမ္မပဒလေးကိုအရင်နားထောင်ပြီးပြီးတော့မှကျမတို့သင်ခန်းစာနဲ့အဲ့လာမထင်ဟပ်ပြီးတော့မှစစ်စစ်ကြည့်ကြမယ်လေဟုတ်ပြီနော်ဒီနေ့ပြောမယ့်အကြောင်းအရာအပြာကတပိုင်းကနေအပြာကတကိုကျေးဇူးပြုတဲ့နေရာမှာအပြာကတလို့ခေါ်တဲ့ရုပ်တရားတွေထဲမှာဘာတွေလဲပါလဲဆိုလို့ရှိရင်ဩအပြာကတလို့ခေါ်တဲ့ဒီတရားတွေထဲမှာဆော့ဆော့ကပြောတယ်အဲနံတရားတွေလည်းပါတယ်ရုပ်တရားတွေလည်းပါတယ်ပြဉ္ညက်တရားတွေလည်းပါတယ်လို့ပြောတယ်သူတို့ကိုအာကြီးသောမှီရသဘောနဲ့အကြောင်းပြုပြီးတော့မှနောက်ထပ်ဟဲ့လားကုသိုလ်အကုသိုလ်အပြာကတအကျိုးတရားတွေဖြစ်တဲ့အကြောင်းကိုသင်မိတယ်မှာပုဂ္ဂိုလ်ဟာဘလောက်တောင်မှအရေးကြီးပုံပုဂ္ဂိုလ်ကိုအကြောင်းပြုပြီးတော့မကောင်းတဲ့အကုသိုလ်တရားတွေလည်းကြီးကြီးမားမားဖြစ်တတ်ပုံကောင်းတဲ့ကုသိုလ်တရားတွေလည်းဟဲ့လားအမြင့်ဆုံးထိရောက်တတ်ပုံကိုကျမကဒီနေ့ပြောပြပေးမယ့်အကြောင်းအရာကအင်္ဂုလိမာလာအကြောင်းပေါ့
ဟုတ်ပြီဖျားရှင်လက်ထက်တုန်းကပတိနတိကောသလမင်းကြီးထံမှာမင်းမှုထမ်းနေတဲ့ပရောဟိတ်ပုဏ္ဏကြီးရဲ့အိမ်မှာအဲ့ဒီမှာတာသမီးဟိုပါပေါ့နော်ဟိုတာယောက်ျားလေးမွေးဖွားတယ်ပေါ့အဲ့ဒီမွေးဖွားတဲ့ညဘက်မှာပဲတဲ့ဘယင်းနန်းတော်ရဲ့လက်နဲ့တိုက်မှာရှိတယ်လက်နဲ့ဒီအားလုံးတပြောင်ပြောင်တဝင်းဝင်းနေဖြစ်တာပေါ့နော်ဖြစ်တဲ့အခါကျတော့ဘယင်းကနောက်နေမှာဒီလိုဖြစ်တယ်ဆိုပြီးတော့စုံစမ်းတဲ့အခါကျတော့ပရောဟိတ်ပုဏ္ဏကြီးကအမှန်တိုင်းနဲ့ဝင်ခန့်တယ်အတိမင်းကြီးရှင်မင်းကြီးကျွန်တော်ရဲ့အိမ်မှာတားယောက်ျားလေးမွေးပွားတော့အဲ့ဒီတားယောက်ျားလေးဟာတခိုးနှစ်ခတ်နဲ့လေရှင်မီမွေးလာပြီးတော့နောက်ပြီးတော့ပေါ့နော်အဲ့ဒါတကုနှက်ခတ်ဆိုးတဲ့နှက်ခတ်နဲ့ပေါ့နော်ရှင်မီမွေးဖွားလာပြီးတော့အရှင်ပြားရဲ့လက်နဲ့တိုင်မှာလေအလျံတပြောင်ပြောင်အယောင်ကြီးထွက်ချင်းမဖြစ်တယ်ဒါကြောင့်မို့လို့အသင်မင်းကြီးကနေပြီးတော့မှပေါ့နော်အဲဒီမွေးဖွားတဲ့သားနဲ့ပတ်သက်ပြီးတော့မှဘလို့များစီရင်ခြင်းမှန်တလေစီမံခြင်းမှန်တလေလို့အမှန်အတိုင်းပဲမကွယ်မဝက်ဘရင်ပေါ်မှာတစ္ဆာရှိရှိနဲ့အဲ့ဒီလိုမျိုးလျှောက်တယ်တဲ့ဘရင်ကြီးကနေပြီးတော့မှသူဟာထိန်းနှံလူနိုင်လားနာပြီးတော့ငါအဲ့အတွက်အသက်အန္တရာယ်ဖြစ်နိုင်လားလို့မျိုးတော့မဟုတ်ပါဘူးသူဖတ်တာသူပဲစိုးမှာပါလို့ပြောတဲ့အခါကျတော့ဒါဆိုရင်လေဒီတိုင်းထားလိုက်ပါဒီသူငယ်ကိုဆက်ပြီးမွေးလိုက်ပါလို့ပြောတယ်အဲ့တော့အဲ့ဒီသူငယ်လေးကဟဲ့လားအရွယ်ရောက်ပြီးတော့ကြီးပြင်းလာတဲ့အခါကျတော့ဖခင်ပရောဟိတ်ပုဏ္ဏကြီးကနေပြီးတော့မှလိမ္မာအောင်ယဉ်ကျေးအောင်ရွရွကျိုးကျိုးဖြစ်အောင်နော်ဟဲ့လားငကိုတဲကလည်းနှက်ခတ်ကမကောင်းမင်းနဲ့မွေးပွားလာတာဆိုတော့မကောင်းတဲ့သူမျိုးအိုမဖြစ်လာအောင်ပေါ့နော်တက်နိုင်ကြများအလားဆောင်လျှောက်နောက်ပြီးတော့သွန်သင်ဆုံးမရင်းနဲ့ကောင်းကောင်းမွန်မွန်ကြီးပြင်းလာတဲ့အဟိန္ဒကသည်ပညာတော်သင်သွားရမယ်လေဆိုရောဒီတာပမောက္ခကြီးထံမှာငွေကြီးဥစ္စာလုံးလုံးလောက်လောက်ပေးပြီးတော့သင်စီရင်ရပါရဲ့သားနဲ့မပေးလိုက်ဘူးတဲ့ဒါကဒီတာပမောက္ခဆရာကြီးထံမှာအမှုလုပ်ပေါ့နော်အဲသူ့ရဲ့တာဝန်တွေဝိညာဉ်ဝိစာတွေကိုလုပ်ပြီးလုတ်ပြီးတာဟာတားရဲ့ဒါပညာသင်တဲ့စရိတ်ပဲအဲ့ဒါနေပဲတားပညာကိုသင်လို့ပြောပြီးတော့ဖြုတ်လိုက်တဲ့ခါကျတော့ဓမ္မမိတ်ဆွေများသူများလို့ငွေကြီးဥစ္စာမပေးနိုင်တော့အဲ့ဒီအိမ်မှာကြိုးကြုံနုံနုံနဲ့သူကလုတ်ကင်ဆောင်ရပေးရတာပေါ့အလုတ်လုတ်ရင်းနဲ့ပညာသင်ရတာပေါ့တခြားသောမိကြီးမင်းသားတခြားသောမုမတ်တီရဲ့တားဟာငွေကြီးဥစ္စာပေးတယ်အလုတ်လုတ်ဆရာမလို့ပဲနဲ့ပညာသင်ပေးမယ်အလုတ်ကိုတကုတ်ကုန်းနဲ့လုတ်ပြီးတော့ပညာသင်ရတဲ့သူသူကစားရည်အရင်မတော်နေတယ်။ငကိုရီကညံလေးတိတ်ကောင်းတာကိုအဲ့တော့အချင်းချင်းပေါ်မှာမနာလိုတဲ့အိတ်သားဝင်လာပြီးတော့မှအဲ့ဒီမှာပေါ့နော်ဒီတံပါမောက္ခဆရာကြီးနဲ့အဲ့ဒီသူငယ်ပေါ့နော်ကျုပ်ဆော့ဆော့ကပြောတယ်အဟိတကန်နဲ့ကွဲပြားအောင်လို့ညီမျိုးစုံနဲ့သွေးခွဲပါတယ်ဘုံတိုက်စကားဆိုပါတယ်တဲ့အဲ့ဒီတဲမှာလဲအဲ့ဒီမှာပေါ့နော်အဲ့ဒါဆရာကြီးရဲ့ဇနီးအပေါ်မှာသူကမယိုးသားဘူးဆိုတဲ့စကားကိုလည်းထပ်ခါပြောတဲ့အခါကျတော့ကြာတော့ဆရာကြီးကယုံကြည်သွားတယ်။ယုံကြည်သွားပြီးတော့မှပညာရှိပြီပေါ့နော်။ဒီသူငယ်ကိုဒုက္ခရောက်အောင်လုပ်မင်းဆိုတဲ့နေရာမှာလည်းတခြားနည်းနဲ့မလုပ်ဖင်းနဲ့ဘလို့ခေါ်ပြောလဲဆိုတော့တားရင်မင်းဟာတိတ်ပြီးတော့လိမ်ပါတယ်။တို့ရဲ့တာဝန်ကိုလည်းဘာမှမလိဟင်းရစေပဲနဲ့ကြိုးကြိုးဆန်းဆန်းလုပ်တော့တားကိုသူများထည့်ပုံပြီးတော့ဟဲ့လားတတ်အပ်တဲ့ပညာတွေသင်ပေးခြင်းနဲ့အဲ့ဒီပညာကတော့ဒီတိုင်းမရနိုင်ဘူးဒါရဲ့ဟဲ့လားနှက်တွေကိုပူဇော်ပတ်တာပြီးတော့မှသင်ပေးလို့ရတဲ့ပညာမျိုးဆိုတော့နှက်တွေကိုပူဇော်ပတ်တာကိုအတွက်လက်ညိုးပေါင်းတထောင်လို့ရတယ်။အဲ့တော့ဒါဟာလက်ညိုးတထောင်ရအောင်ရှာလာခဲ့ပါ။အဲ့ဒီလက်ညိုးတထောင်နဲ့နှက်တွေကိုပူဇော်ပတ်တာပြီးတော့မှသူများနဲ့မတူတဲ့ဟဲ့လားအင်မတန်အစွမ်းထက်တဲ့ပညာကိုသင်ပေးမယ်လို့ပြောလိုက်တဲ့ကဆရာစကားကိုမြေဝင်မကြနားထောင်တဲ့အင်ကုမီမာလာသည်အဲ့ဒီနေတဲ့ကနေစပြီးဒါတချောင်းယူပြီးတော့မှတော်ရဲမှာနေပြီးတော့မှတော်ရဲကဖြတ်သွားဖြတ်လာလူတွေအားလုံးရဲ့လက်ညှိုးတွေကိုမရရအောင်ဖြတ်တော့တာလေ။ဗမီးဆွေများရဲ့ဘသူကကြီးကြီးဖြူဖြူနဲ့ယူပါလို့လက်ညှိုးကိုပေးမလဲနော်။အဲ့လားလက်ညှိုးဖြတ်မင်းဘာညာလုပ်မယ်ဆိုတော့ပြေးတာပေါ့။ပြေးတော့သူကမပြေးနိုင်အောင်ဒုတ်တာကလက်နဲ့တင်နေဖြစ်တာပေါ့။အဲ့တော့ဒံယာနာတရားရပြီးဖြတ်ခံရတဲ့သူရှိတယ်။တချို့လည်းတည်ပြီးတော့မှဖြတ်ခံရတဲ့သူတွေရှိတာပေါ့နော်။အဲ့ဒီလက်ညိုးတွေကိုတော်တဲ့ဟာတစ်ခေါင်းထဲမှာတင်ထားတစ်ပင်မှာချိန်ထားအဲ့ဒီမှာတခြားသောဒါတားရထုတ်စံတွေကလေအဲ့ဒါတွေကိုစားပစ်တာပေါ့အဲ့တော့လက်ညိုးကတော်တော်နဲ့တထောင်မပြည့်နိုင်တဲ့ခါကျတော့နောက်ဆုံးလေးကြာရောလက်ညိုးတွေပြောက်မှာဆိုတဲ့အတွက်လက်ညိုးတွေရပြီဆိုရင်အဲ့ဒီမှာတီးကြိုးတွေနဲ့တီးပြီးတော့အဲ့ဒီလက်ညိုးတွေအားလုံးကိုအဲ့ဒီခန္ဓာကိုယ်မှာဆွဲထားတာဆလွယ်တိုင်းတွေရောဒီလိုတွေရောအတဲ့တွေရောဟိုလိုတွေရောပတ်ပြီးတော့မှအဲ့လိုမျိုးတွေဆွဲထားတာသူကြည့်လိုက်တော့လေဒီလိုသူတစ်ပါးရဲ့
ตุลาบาโกยิ่งเป็นในเซตปีรามายะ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 เอาอยู่ท่าระจิตเดียวตุเกะโกยะเซตจันจบปีเจ้าแม่ไปตัวอินทรานี้โกสาวนีโรดาโกชินฮอบีเนาะเกะเซมาเบียวเราเลยทีนี้เบียวเมติอารีมาอภิญญากระตากโกจังผิวปีนับแทอภิญญากระตาดีกุตุรีอากุตุรีพิจเตโลปัทมาอสาฉีเกเรเนาะดังที่นี้ทีนี้เบียวเมอภิญญากระตาลูกขอเรอภิญญากระตาติอารีมาปาวินเนปกุอภิญญากตาเตียะเดมาปิญญะเตียะဖြစ်တယ်ပုံကိုလည်းပါဝင်နေအဲ့ဒီပုံကိုကိုအကြောင်းပြုပြီးအခုအမတန်လိမ်မာတဲ့အဟိတကဆိုတဲ့သူဟာဘာဖြစ်နေပြီလဲသူများကိုရက်ဆက်မညာတတ်ခြင်းနှိမ့်ဆက်ခြင်းသူများရဲ့လက်ညှိုးတွေကိုမရရအောင်ယူခြင်းဆိုတဲ့တကယ်ကိုကြမ်းတမ်းရက်ဆက်တဲ့လူပလူကြီးဖြစ်နေပြီပေါ့ဒါပုံကိုကိုအကြောင်းပြုပြီးအကုသိုလ်တွေဖြစ်နေတာလေဟုတ်လားမဟုတ်ဘူးလားဟုတ်တယ်เนาะဒါကြောင့်ပုံကိုကြောင့်လေမကောင်းတဲ့အကုသိုလ်ဖြစ်တယ်။နောက်ဆုံးကျတော့သူ့နာမည်အဟိန္ဒကလုံးဝပျောက်သွားပြီးတော့အင်ကုလိမာလာလို့အသွင်တင်ထားတယ်။နာမည်ရသွားတယ်။ဘာကိုဆိုလိုတာလဲဆိုတော့လက်ညှိုးကိုပန်းကုန်းအသွင်ဟဲ့လားအာဆင်ရင်ထားသူလို့အတိတ်တွေရတယ်အင်ကုလိမာလာရဲ့အတိတ်တွေက။အဲ့ဒါလိုနဲ့ပဲဓမ္မမင်းစင်များရင်လက်ညှိုးတွေဆုလိုက်ဆုလိုက်တာသူ့ခန္ဓာကိုယ်မှာချိတ်ဆွဲထားတဲ့လက်ညှိုးပေါင်း996ခုရှိပြီးတစ်ချောင်းနဲ့ပဲလုံနေပြီ။တထောင်ပြေဖို့တချောင်းနဲ့ပဲလိုနေတော့ဒီနေ့တော့တေချာပေါက်တချောင်းကတော့ရမယ်ပြီးတော့အဲ့ဒီတချောင်းနဲ့အတူဆရာကြီးထံကိုသွားမယ်သူတော့အင်မတန်မှနော်ကောင်းမွန်နေဘယ်သူမှမတတ်နိုင်တဲ့အတတ်ပညာမျိုးကိုသင်ခွင့်ရတော့မယ်ဆိုအဝမ်းသာကြီးဝမ်းနေပြီဝမ်းသာနေပြီအဟုတ်ကြီးထင်ပြီးတော့ဒီအလုပ်ကိုအဲ့ဒီမှာပေါ့နော်သူတေတေချာချာဟိုပဲလုပ်နေတော့တာပဲနော်ကဲအဲ့ဒီတော့နန်းတော်ထဲမှာလေတိုင်ကြားစာလေးများကြီးရောက်နေပြီလေဒီအင်ကုနီမာလာဟာလူတွေရဲ့အသက်ကိုရက်ဆက်မညာတတ်တာလက်ညှိုးတွေကိုယူတာပန်းကုန်းတစ်ခွက်လို့တာအဲ့တတိယညာလုပ်နေနှိမ့်နှင်းပေးပါနှိမ့်နှင်းပေးပါဆိုတော့ဘယင်းကလည်းအဲ့ဒီမှာပေါ့နော်ခါတဲ့အင်ကုနီမာလာကအရန်လေးရက်ဆက်အရန်လေးကြမ်းကြုတ်နော်အရန်လေးနော်ရေဆွမ်းဟိုဘာလို့ခေါမလဲတက်ရဲဖြတ်ရဲလှုပ်ရဲကန်ရဲဆိုတော့တုံယွန်တန်ယွန်စစ်သားနေတော့မရဘူးအဲ့ဒါစစ်တီဘူပါများစွာစုဆောင်ပြီးတော့မှအဲ့ဒီမှာပေါ့နော်သူ့ကိုဝိုင်းပြီးတော့မှဖမ်းမင်းအဲ့ဒါတက်မင်းဆိုပြီးတော့မှအဲ့ဒီမှာများကြီးလွတ်လိုက်တာဒီတည်င်းကိုကြားတဲ့အင်ကုနီမာလာရဲ့မိခင်ကြီးဟာအဲဒီမှာပုံနာကြီးကိုလည်းပြောတာပေါ့ဘရောဟိတ်ကြီးကိုကျမတို့သားရဲ့အသက်ကိုကဲပါကျမလောက်ပါကျမသားလေးတရားတော့မင်းပြောပြီးမယ်ဘရောဟိတ်ပုံနာကြီးကတော့ဟိုတော့တော့ဖခင်ပြီးပြီပေါ့လွတ်မှာပါ तू ကအစွမ်းတတိရှိတဲ့သူပဲအဲဘာညာပေါ့နော်အေးဆေးတယ်ပေါ့မိခင်ကတော့ဘလို့မှမနေနိုင်ဘူးလေတော်တဲ့ကိုလိုက်လာပြီးသားရေဘရင်တတိလာပြီးသားရေပြေးသားလေးကိုတတ်တော့မယ်သားလေးကိုဖမ်းတော့မယ်သားရေပြေးပြေးသားလေးရေပြေးအဲ့ဒါတချောချောအော်အော်ပြီးအစောကြီးတော်တဲ့ကိုရောက်လာပြီးတော့တော်တဲ့မှာမမြင်မဲနဲ့မမြင်အောင်ဆိုဘယ်နာပုံနေမှမသိဘူးလေသူဖာသာသူဒီတိုင်းလိုက်ရှာပြီးတော့ပြောနေတဲ့ချိန်မှာဟောငါကိုယ်တည်းကလူကိုစောင့်နေတာအတန်ကိုနားဆွနေတာအခုတန်ကြားပြီဟဲ့လားအမေတော့ဖာတော့နားမလဲဘူးအမေအတန်လည်းမမှတ်မိတော့ဘူးသူတိတာကလက်ညှိုးရဖို့ပဲဘသူလာလာသူကတော့လက်ညှိုးကိုယူမှာပဲလေအဲ့အဲ့ဒီတော့တခါတည်းအတန်ကြာရနောက်ကိုသွားလိုက်တာလိုက်တော့တွေ့သွားပြီအဲ့လားစပင်းညီကလည်းဖားလာနေကြတယ်ဒီလိုပဲအပြည့်အလွှားနဲ့လာရတာကိုတတိပေးရတာကိုဟာဝမ်းနဲ့ပူစေးတောကတွေနဲ့လာရတာမို့မြင့်ရည်တွေကလည်းကြာပြီးတော့မှအဲ့လားအမေကိုလည်းမမှတ်မိတော့ဘူးအမေတော့ပါတော့လည်းနားမလည်ဘူးလက်ညှိုးယူဖို့အတွက်ဟာတဲ့အနောက်ကနေလိုက်တော့တာမင်းအဲ့ဒီမှာလိုက်တော့မှတခါတည်းဓာကြီးမုန်ပြီးလိုက်တော့မှအမေကလည်းตาหลูเลอมีบาอมีบาပြောဓာိုင်းเนี่ยเล็ดไล่ဆိုပြည်ပြန်ပြည်ရပြန်တာပေါ့ပေါ့ပြန်ပြည်ရတော့အဲ့ဒီမှာနေမေဩမြတ်စွာဘုရားရှင်ရဲ့တပ်ပြညုတ္တညံတော်မှာလေအင်ကုလိမာလာလူစိုးကြီးจွတ်တန်းဝင်มาကိုသိမြင်တော်မူတာဖြစ်တဲ့အတွက်နောက်အမေကိုလည်းဒီလိုလိုက်နေပြီဆိုတာကိုသိတော်မူတဲ့အတွက်ဒီတော့အရက်ကိုရောက်ရှိလာပါပြီပြီးတော့မိခင်နဲ့အင်ကုလိမာလာရဲ့ကြားထဲမှာရက်ရက်တော်မူတော့သူကအတော်ဖြစ်သွားတာအာနော်ဟဲ့လားတယောက်ပဲလက်ညှိုးကတော့တစ်ခုလောက်ပဲလိုတော့တာအခုလူကတော့နှစ်ယောက်ဆိုတော့အတော်ပဲပေါ့နော်အာသူကတခါတည်းအဲ့ဒီမှာနီးဆက်ရလူကိုလိုက်နီးဆက်ရသူကိုလိုက်တော့အနီးဆက်ဆုံးဖျားရှင်ဖြစ်နေတော့ဖျားနောက်ကိုလိုက်ဘလို့လိုက်လိုက်ဘလောက်ပြေးပြေးအမောတကောနဲ့တအားလိုက်လဲဘလို့မှမမိနိုင်ဘူးယဟန်ကြီးရက်ရက်ဘာလို့ပြင်းနေတာလဲယဟန်ကြီးအခုရက်အဲ့ဒီလိုမျိုးပြောတာပြောတဲ့အခါကျတော့ဖျားရှင်ကနေပြီးတော့မှငါဖျားရှင်ဟာရက်နေတော်သူဖြစ်တယ်တင်တာပြင်းနေတာဆိုပြီးတော့ဖျားရှင်မိတ်မိတ်နဲ့ကကြတော့ယဟန်ကြီးဘုရားမပြောနဲ့ပြင်းနေရတာနဲ့
พี่นี่รู้จะนอกไล่ดังมันมีอยู่ถ้าจะมองรู้พี่นี่ยาดานเนี่ยบาลูมาพี่บุลูมุกตาเปียวราเนี่ยมาบ้ามุกตาไม่เปียวรู้เนี่ยพี่อาเชียนี่มาพี่อาเชียมุกตาไม่เปียวรู้ติดทายแต่ยาดีกว่าติดอ่างเจนรู้พี่ตัวบีพี่เด็ดด้วยตันตราขยี้มาช่างแล้วเสียมาลูรอเบเนี่ยมาพี่อาเชียยังนี่เนี่ยติงกาดาลินกูดูอากูดูไปชานามเนี่ยติดทายแต่ยาดีกว่าเลยมาติเบเนี่ยนี่แหละถูกหมดลูกติหาตันตยาขยี้เกจีเดมากี่ล้านนี่แหละถูกมีเด้ลูกเจอหรอกว่าไม่ใช่เนี่ยต้องยงแต่ยงดูมาไม่เข้าได้ไอ้ที่เราคลีเปียวไล่ตานี่เนี่ยอันนี้เนี่ยแต่อาไม่ป่วยมาละแต่พอเป่าตาเลยก็กูเลยแต่พอเป่าตาเลยไอ้ยันแต่พอเป่าตาบีรอมาเช็ดเช็ดแม่เล่นในชาบีรอไอ้ที่นานมาเลยไม่อู้ชากระโดดเลยยังไม่ไปบุญเลยแต่ข้าได้ตั้งแบบนี้เลยพยายามเชียร์เลยพยายามเชียร์นมีเดียเลยแต่วิญญาณเนี่ยโดนเนี่ยตู้เยาวาธนาอิสานแต่ยาเสียในขณะกูจีบีดีอาจารย์เลยเกี่ยวยังตุ๊ดย่าย่าไม่สุราเลยตีหรอกตุ๊ดเนี่ยติดอยู่อะไรอาจารย์เลยชิชิวุ้งวิบย่อยยามาดูบุหรี่ตุ๊ดตัวกวัดตีจามเนี่ยตีอะไรบุหรี่ตะขาเลยตีชาชาลีบย่อยยาไหลด่าเนเน่ลีตุ๊ดจริงจริงลีบีเมลีอะไรมาตียาตีเนี่ยดูรียาตัวบีรอมาตุ๊ดมาเรศุเรอาจารย์เนาะเชื่อหัวบีรอตียาลีกูจริงจังอาถูบีรอมาตีตันตระขยี้เกยี่เดมามาตีรัวรัวเบนเน่ยัดด่าเอาโจ้จามเมศุเรอาจารย์เราเชื่อดอพยาเชียงวิปปิโรมุเลยธรรมะมิสิมยาเออธรรมะมิสิมยาเช่นอะคุปกโกอาจารย์จูบีบ้าพิจารณามีเลยยังหันเพราะว่ายาวการยามีตุโรกามีพิจารณามีธรรมะมิสิมยาเช่นแต่ละปัทมะปกโกอาจารย์จูบีจะแก้กูสู้เรลูโซจิบวานีอเมโอรามาตัดออกมาเนาะเป็นสารนันทรียากันเนระอเมโกตัดเด็กกันกูรามาจูนูมีรอเวนสิมีเอโกจารมีเซอะคุพยาชินจ้ายาวนารับพิจารณาด้วยพยาชินเยติยาสกากูนาอยู่ยินเนี่ยพยาชินที่ผู้ต่อปกโกอจองผู่ยินเนี่ยฉะฉิมาก้าวนาฤโกขวาฉะบิฉะฉิก้าวเนี่ยตุรก้าวผิดโกฉะฉิเปียงมาละเปียงมาพี่รอมายะหันติยาฤโกจุจุซาซาอาถุฏาติปกโกอจองผู่พี่รอเบตะแกโกตุรก้าวจีผิดตวาดอดาเบดาจองหม่อลุเอล่ะตุรก้าวจีผิดเตบวามาก้าวหมู่ติยาฤจุจุซาซาลุ่มนี่รอปกโกที่ผู้ต่ออปยากตะติกุตุติยาโกเลผิดเสียปกโกดีหูดออภยากตะเตยาติอกุโตเตยาโกเลผิดเสียได้หมดพูล่ะရှင်ดังจ้องอภยากตะก็นี่กุโตเลยผิดတယ်อกุโตเลยผิดတယ်ဘောဟုတ်ပြီเนาะနောက်တစ်ခါကြာလို့ရှိရင်ဒီอภยากตะเตยาတွေကနေပြီးတော့อภยากตะผิดတယ်ဆိုတော့နောက်ထပ်ผิดတဲ့อภยากตะเตยาတွေကဘာရင်းဖြစ်မလဲဒီမှာမိစေလို့တင်ထားပြီးသားလေစောင့်ထဲမှာကြည့်ရင်လည်းရတယ်อภยากตะเตยาတွေထဲမှာกายิกทุกข์กายิกทุกข์ဖလာသမပတ်ဆိုတဲ့အချက်၃ချက်ပါတယ်ခန္ဓာကိုယ်ဆင်းရဲခြင်းခန္ဓာကိုယ်ချမ်းသာခြင်းဖလာသမပတ်ဝင်စားခြင်းဟုတ်ပြီစောစောကဟလာဆရာကိုအကြောင်းပြုပြီးဆရာကတမင်တက်တဲ့သူ့ကိုဒုက္ခရောက်အောင်ကြောက်တော့တာဟလာသူအဲ့တော့ဒီဆရာကိုအကြောင်းပြုပြီးတော့တော်တယ်မှာပင်ပန်းဆင်းရဲစွာနဲ့နေရသူတပါးတွေကိုလည်းရက်စင်မညာတက်ရဖြက်ရဘလောက်ဆင်းရဲလဲကာယိကဒုက္ခပေါ့နောက်တစ်ခါကျတော့ဖျားရှင်ကိုအကြောင်းပြုပြီးယဟန်ဘဝနဲ့ကောင်းကောင်းမွန်မွန်နေထိုင်ရတော့ကာယိကဒုက္ခပေါ့ဟုတ်တယ်နော်နောက်ပိုင်းမှာတရားတွေပါလိခြင်းမင်းတရားသူတွေရသွားရင်လည်းဖလတ်တမပတ်တွေဝင်စားအောင်မြေလीဒါဆိုရင်လည်းဗာလဲဒီအပြာကတောက်ကိုအကြောင်းပြုပြီးတော့မှဖလတ်တမပတ်ပေါ့နောက်တစ်ခါကျလို့ရှိရင်ဆရာမပြောချင်တာကဓမ္မမိစင်များရှင်ယဟန်ဝတ်လိုက်ပြီးမင်းမလွယ်ဘူးလीအတိတ်တုန်းကပြီးခဲ့တဲ့အချိန်တွေတော့သူအရန်ဆုံးခဲ့မိုက်ခဲ့သူတစ်ပါးတွေကိုရက်စက်မညာတက်ခဲ့တော့ဆုံးခံကြွပြီးဆိုရင်သူ့ကိုခင်းနေပေါ့အဝေးကနေဒုံနေရိုက်အဲ့လိုမျိုးတွေလောက်တာမဟုတ်ဆုံးရဖို့နေနေတာတာဒဏ်ရာအနာတရားတွေနဲ့တွေးတဆဆုံနေပဲအမြဲတမ်းကြောင်းကိုပြန်လာရတယ်နောက်ဆုံးတော့ဘုရားရှင်ကနေပြီးတော့မှအင်ကုလိမာလာတုတ်ခေါ်မီးမဖွားနိုင်တဲ့ပုံကိုယ်ကြီးအတွက်မီးဖွားနိုင်အောင်တစ္ဆာဆိုတဲ့ဇာတ်လေးကိုတင်ပေးလိုက်တာသူကလည်းမီးမဖွားနိုင်တဲ့အိမ်ဒီမှာအော်အဲ့ဒီယဟန်တော်ကလည်းပေါ့နော်ဒါကမီးမဖွားနိုင်တဲ့အိမ်ဒီမှာအဲ့ဒီတစ္ဆာစကားအင်ဂုလိမာလာတုတ်တော်လို့ညီရတဲ့အဲ့ဒီတစ္ဆာစကားလေးကိုဆိုပြလိုက်တဲ့အခါမှာချွတ်ချွတ်မော့မော့လွယ်လွယ်ကူကူနဲ့မီးဖွားသွားနိုင်ကြတယ်အဲ့ဒီကနေစပြီးလူတွေကအော်အင်ဂုလိမာလာယဟန်ကအခုချိန်မှာတော့ကောင်းတာတွေကိုပြုတ်ပြီးတော့မှအဲကောင်းတဲ့အကျိုးကိုစောင့်နေဆိုပြီးတော့စိတ်တွေပါပြီးပြောင်းလဲသွားပြီးတော့မှနောက်ပိုင်းကျမှဆုံးခဲပွဲပေါ်စင်နေလေရ
ตียาดีกูเลยกังกังโมโมอาทงนายไอ้ที่กันนี่จะเสียยังหันทางผิดตาวิเศษพี่อาชินที่พูดเอาปกกูมีผิวไหลตาน้องส่งกางตะกะกางเนี่ยมาปารามาผิดตาเลยยังหันดารามาผิดตาเลยชอบปีน้องนับปีเรายังหันมาผิดตาเราอะไรฮัตตันพลาดตมาปฏิเลวินซาเลยบ่ไอ้ที่เราพลาดตมาปะบ่ปกกูจังผิดปีอย่าปีลาเช่นถ้าจังทำไมไม่เสียมีอาเช่นดีแล้วกันมาปกกูจังผิดปีกางหน้ามากางหน้ารีพีนนายน้องจมารู้ทำไมไม่เสียรู้เลยกางเนี่ยดูกูได้มีพี่บอกเลยก้าวหนึ่งดูกูได้ป้องเต็มหมดเลยว่าเลยสิมาก้าวหนึ่งดูทุสีไอเดียลูกเดียดูเจ้าต้นเนี่ยดูก็โจกูโลล้าเดินลงเนี่ยแต่เกมมันโลล้าเลยดูดีกูเลยตีตีชาชาตีเงินนายเอาชีพไปรอมาไอ้ที่ดูดีเนี่ยเลยมาป้องเต็มมีบุเลยรู้อะไรบ้างกูแล้วก็ที่มาเราเนี่ยนะพ่อเนี่ยยังมีอะไรดิโจโลล้าเดียงก้าวเดียงชิดเดียงลงนี่ไปเนี่ยกูอยากจะยังจะมีพี่นี่ได้เลยมีอะไรสิเลยถ้าดีกว่าเลยกูว่ามันได้ติ่งเงินในอังโลกเราอย่างนี้เนาะแต่ละมันได้ไม่ติ่งเงินในกูจะพิจารณาเลยพิมในเนี่ยพิจารณาในเราในเนี่ยบอกกูแล้วคุกเข่ามาต้องลงนี่เลยนอกจากกูทำเนี่ยทุเรศรามิโอรีบอกเนาะเช่นมาเดมิโอเกียมาเดมิโอรีเนาะทีละมิโอรีดีเลยสิ่งนั้นหรออ๋อถ้าส่วนยังเสียมาอีตัวเราอย่ามาเก้าเนี่ยสิ่งเดียวไม่รู้ติ่งในมาเลยพี่จะมาเป็นนั่นแต่ลีประธานเป็นนั่นนี่เลยแต่บอกถ้าส่วนยังติ่งลามีสิ่งที่จะบอกถ้าบ่าวดีวุ่นเล่นอะไรอยู่นี่เดี๋ยวจะมาดูดีฮะสิ่งที่หาดีโลคิดได้เดี๋ยวดีโลอาคุโดดีโลจะบอกเรื่องสิ่งเดียวกันกันนานๆตีลายกูสิ่งกูเลยตีเดี๋ยวตัวบ้าสิ่งกูเลยตีเดี๋ยวโตยงแต่ยงเอล่ะตัวบ้าดีกว่ามาเลยยงมาเลยรอบกูว่าดีที่ยาดีกูน้าเลยอังตีอังเต็มท่ารับเช็ดได้ด้วยถ้าบอกเปล่าเดี๋ยวก่อนเนาะถ้าบอกเปล่าเดี๋ยวไอ้รอดีโลมิโอสิ่งที่จะเอาตีนายเนมนับพี่รอยกดีเยอะแต่พอแต่ป่าวก็ตีนายเนมดีนั่นนี่ยกดีเยอะจะเอาชื่อสั่งไม่ได้ตีจริงเนี่ยกูดูอากูดูแต่พอเรื่องเลยก้าการนานานาเลยนั่นพี่รอมากูพบว่ามาจงด้วยอะไรนี่ทายุเอกทายุนี่ประมาณนี้นั่นได้ตีเนี่ยนายเนี่ยตีเนี่ยดูมิโอรีบุอยากจริงเนี่ยสรุปเช่นพี่รอมาตีนั่นกูเตรียมไว้จะมาเตรียมมาดูมิสิบยาเช่นอริมาปนอเสียงวิลีตอุสุลุชินีดีเต็นังกุตเต็นน้าโอ้ลุงยูปอนอกระคาที่ยังจ้าลุชินีตัวนี้บีรอมาเสียรอตั้งการอริธรรมมินดมีเดียลาบีรอมาพวายเจ้าลีดีพวายพิจารณาลีดีตุรุนามลีรามิชินาลีดีกันกันเยจูริมีเดค่ะตัวนี้บีรอมาพิจารณาลีดีบีรอมาพิจารณาลีดีอ๋อบีรอมาเต็นันแต่ลายินเดลูริมีเสียมาลูรอบุอากงน้าเลี้ยดออกมาบิดมาเต็นนั่นแต่พูดเวลูราสุบิดออกมาตุยไม่สวยดีนิสัยยาปกุรีมีตาสุรีอารมณ์เลยบิดมาเต็นนั่งกูตัดสินเลยบ่เนาะคุณสโลเชียนตุกุรายเลต้าชอบตัดสินมีตัดสินแต่ดีกาจอรีแต่วิโตดีแม่เต็นเลยน้าถามบ่เนาะสามวันมาผีดีบีมาโจเต็นมีรอน้าถามนะน้าสาวกูเต็นเนี่ยขามาเลยที่ได้ไม่เต็นเนี่ยซาดีกูไม่ยากๆเอาเจ็ดอ่ะเนาะอันลุยากเลยที่กูเจ็ดอ่ะแล้วถ้าจะลุชินเนี่ยมีตาสุริอาลุงเลยเต็นันเตสีละปอนอ่ะดีลุมิโอรีเนี่ยสาวเยปารีเอราบังเชลุเลสุโรดีเตียรอเย่โจเจซูโกเตเตชาชาติเนี่ยลุดีลุสาวเยตามกุลาเช่แล้วจะเอาแค่โจชีเดเตียรอรีเชปารีแล้วถ้ามามีสุโรอันนี้เนี่ยดีเต็นันนี่โกเตเตชาชาเสียรีเนี่ยเต็มมาตาลีก้าการนานาปันไปในน้าเลยในน้าโมล่ะเสียกาวนี่เนี่ยเลยจงด้วยนี่ได้เช่นดีเตียธรรมะรอดีกว่าเลยเต้นไล่ไม่เต้นไล่เต้นไล่ไม่เต้นไล่น้าทางไล่น้ำทางไล่ดินเนเนเนหุ่นเนเนเนสุรามีมาพิสิบเองเช่นนี้เช่นคาบีโรมาตะคาเรปีปีวาวานี่ยูท่าเต็นท่าแต่ท่าว่าหรือจุมานี่เนี่ยเกี่ยวจารุบาลีสิโอเคดูบ้างมิสิมยาสิเวลาเยรนาธรรมะสามปีเต็นงาปูชาปีเดติงันซารีกูลีลาติอยู่เย็นเนคุโตรีเลยมาเลยบะหุทุตารีเลยปวาเรอจูติยาลีชื่อเลยส่วนยินตะบะไม่สิรุเกตุตะชาตอตุรีเลยทัดตุญีมายาชินัยบาซินจิงจุงกาโซเชียลมีเดียปอมาไลค์แชร์ลงไปบ่มิตรยักขันเนอารมณ์จิสุติมาเลยရှင်ဟုတ်ပြီติงันซาซะจําเมเนาะအခုตะมาไม่สิรุเยเบซาอุคลีကိုအရင်ကြည့်မလဲဆိုရှင်ကြီးဒီပဋ္ဌံစာဥကလီကိုအရင်ကြည့်မယ်สามยานาสามยานาคนเสพจะไปใช่สักครึ่งเช้าไปไหมเนา
ဟုတ်ပြီဆောင်မျက်နှာ80ကအပြာကတပိုင်းအဲ့ဒီအပိုင်းကိုအစအဆုံးပေါ့နော်အမတော်ဆန်းဆန်းလှအဲ့ဒါကိုပစ္စည်းပစ္စည်းရုပ်ပန်းပစ္စည်းရတတ်ပြီးခွဲပြီးတော့မှပူဆော်ပေးပါရှင်ဟုတ်ကဲ့ပါရှင်အပြာကတပိုင်းအပြာကတအပြာကတအပြာကတကုသိုလ်အပြာကတအကုသိုလ်ဆောင်မိုက်ပါဠိတွေပါဖတ်ရမလားရှင်ဟုတ်ကဲ့ရှင်ပူရိမာအပြာကတဓမ္မရှေရှေ၌ဖြစ်ကုန်သောအပြာကတတရားတို့သည်ပစ္စည်းပစ္စည်းမှန်နဲ့ပစ္စည်းမှန်နဲ့အပြာကတနဲ့ဓမ္မနဲ့နောက်နောက်၌ဖြစ်ကုန်သောအပြာကတတရားတို့အားပစ္စယုတ်ပံဥပနိတ္တယပစ္စယောအာတိသောမိယတရားအထောက်အပံ့အကြောင်းဥပနိတ္တယပစ္စယတတ္တိပစ္စယတတ္တိပစ္စယောဥပကာရကောဟောတိကျေစုပြုတတ်ဤဖြစ်ဤပုရိမာအပြာကတဓမ္မရှေရှေ၌ဖြစ်ကုန်သောအပြာကတတရားတို့သည်ပစ္စည်းပစ္စည်းမှန်နဲ့ပစ္စည်းမှန်နဲ့ကုတ္တလနဲ့ဓမ္မနဲ့နောက်နောက်၌ဖြစ်ကုန်သောကုတ္တတရားတို့အားဥပနိတ္တယပစ္စေနအာတိသောမိယာတိယအထောက်အပံ့အကြောင်းပစ္စယဥပနိတ္တယပစ္စယတတ္တိဖြင့်ပစ္စယတတ္တိပစ္စေယောဥပကာရကောဟောတိကျေစုပြုတတ်သည်ရှိ၏။ခေါငယ်ပုရိမာအပြက်ကတာဓမ္မနောက်နောက်၌ဖြစ်ကုန်သောကုသိုလ်တရားတို့အားပစ္စယုတ်ပံအဲ့ဒါလေးဥပနိတ္တယပစ္စေနအာတိသောမိယာတိယအထောက်အပံ့အကြောင်းဥပနိတ္တယပစ္စယတတ္တိဖြင့်ပစ္စယတတ္တိပစ္စယောဥပကာရကောကျေစုပြုတတ်သည်ဟောတိဖြစ်၏ဥတုဘောဇဏပိပစ္စည်းဥတုနိဘောဇဉ်သည်လဲဥပနိတ္တပစ္စေနအာတိသောမိယာတိယအထောက်အပံ့အကြောင်းဥပနိတ္တပစ္စယတတ္တိဖြစ်ပစ္စယတတ္တိပစ္စယောဥပကာရကောကျေစုပြုတတ်သည်ဟောတိဖြစ်၏ပုက္ကလောပိပုဂ္ဂိုလ်သည်လဲပစ္စည်းဥပနိတ္တပစ္စယအာတိသောမိယာတိယအထောက်အပံ့အကြောင်းဥပနိတ္တပစ္စယတတ္တိဖြစ်ပစ္စယတတ္တိပစ္စယဥပကာရကောကျေစုပြုတတ်သည်ဟောတိဖြစ်၏သေနာတဏံပိအိမ်ချောင်းစေရနေရာသည်လဲပစ္စည်းဥပနိတ္တယပစ္စေနအာတိသောမိယာတိယအထောက်ပံ့အကြောင်းဥပနိတ္တယပစ္စယတတ္တိဖြစ်ပစ္စယတတ္တိပစ္စယဥပကာရကောကျေစုပြုတတ်သည်ဟောတိဖြစ်၏ပါရှင်ဟုတ်ကဲ့ကျေစုပါနော်ဒါဆိုရင်အခုပူဇော်လိုက်တဲ့တရားနဲ့ပတ်သက်ပြီးတော့ဆရာမတို့ဟဲ့ဒီတင်ထောက်ကူမှတ်စုဆောင်လေးကြည့်ပါမယ်အားလုံးနဲ့နော်တင်ထောက်ကူမှတ်စုဆောင်မမီစီတို့ရဲ့မှတ်စုဆောင်အုပ်ဆမျက်နှာ83အပြာကတပိုင်းဟုတ်ပြီနော်ပြာကတပိုင်းလေးကိုကြည့်မယ်ဒါဆိုရင်အဲ့ဒီအပြာကတပိုင်းနဲ့ပတ်သက်ပြီးတော့မှမမွှေးမွေးအပြာကတတရားတွေဆရာမကိုပြောပြပေးပါပြာကတတရားတွေအားပါနေပါလေကာယိကဒုက္ခကာယိကဒုက္ခသုခသမာပတ ʻūtū bōsēn tēnātana pōkū tīnyā. ʻōpādi, ʻāpīyī, ʻāpīyākata tēyāriyā, ʻākū nālē pārī, yōlē pārī, pīnyā lē pārī. ʻāmīsī rūtībī nā, ʻārādī ānōngu ʻāpīyākata lūkārī. ʻāpī, ʻāmūmūmūy pīyāvā, ʻāyīkā tūkā pāvū pīyārā pārī. ʻōchāntārē, ʻōchāntārā pārī. ʻākānākū mā chāntārē vīdana, ʻāpī nā.ကံဝါလီဟိုဟာပေါ့ဒုက္ခချမ်းသာတဲ့ဝေဒနာကိုပြောတာဒုက္ခဆင်းရဲတဲ့ဝေဒနာကိုပြောတာဒါကြောင့်တော့ဝေဒနာတွေမဟုတ်လို့နံတရားတွေလေဟုတ်ပြီနော်ခံစားမှုကိုပြောတာနံဖြစ်ရင်အဲကာယိကဒုက္ခပါလို့ပြောတာပါလေကိုချမ်းသာတဲ့ခံစားမှုပါပြောနေလားဖြစ်နေလားကာယိကဒုက္ခကျန်နေပေါ့မမွှေးမွှေးဖြစ်နေလားရှင်ဖြစ်ပါလေရှင်ကာယိကဒုက္ခကိုချမ်းသာတဲ့ခံစားမှုပါရှင်ဟုတ်ပြီကာယိကဒုက္ခကကိုဆင်းရဲတဲ့ခံစားမှုပါရှင်ဟုတ်ကဲ့ပါဖလားတဏ္ဍပတ်ကကိုချမ်းသာဝင်စားတာပါရှင်ဟုတ်ပါလေမှန်ပါလေဥတုဆိုတာကဥတုဆိုတာအပူအေးပါရှင်ဟုတ်ပါလေဘောစီစားတောက်ခွေရာသာသာခွေရာအာဟာရ၄ပါးရှင်မှန်ပါလေသေနာတနာသေနာတနာကြောင်းအိယာနေရာပါရှင်ဟုတ်ပါလေပုဂ္ဂို
ปกูกาดูเน็ตเดมาตัดแต่ว่าตุงาอยากจะไม่มาบ้านเองโอ้ป้าบีมามาเลยเนาะถ้าส่วนยังจะมาไม่เชื่อรู้อารมณ์ยี่ปีบ้างคุณดีตีนาตนาเย่เอามาพี่พี่ส่งส่งดีไหมเสียมาเปล่าหลานยังไงไหมคัดตีตีลีไปยี่ทำมาเสร็จไหมเนาะเจ้าเสียเองเอ้ยยาเนียโอเคดิชาชาบีโนยีบามิเจ้าเสียเองเอ้ยยาเนียพี่ยังน้องจะช่วยยาวมิโตเต้าโตดิดังนี้ได้ไปนาบีโดเอวิอัตเทโตเต้าเอวิอัตเทเออตัวตัวตัวมีมีอะไรไปเนาะตีนาตนาได้มั้ยเอ๊ะยาบีถ้าส่วนยี่ไอ้นี่อภิอากตะเตียรี่โกอาจารย์ปิบีน้ําทับขึ้นได้อภิอากตะรี่โกมักขึ้นสุยไลน์เปียวไปบ่เนาะน้ําทับขึ้นไหนเนี่ยอภิอากตะเตียรี่เปียวไปบ่กายกายกาทุกข์กายกาทุกข์พละตะปาปาปาน้องมีเสียมาเนี่ยสวยนี่จริงไหมเนาะเออคุณดีตินั้นมาสร้างเกณฑ์น้องงาหนีก้าวละขณะกูมาหนีก้าวละก็มาเลยเซมผู้ว่าหนีก้าวละผู้ว่าหลุมยาวเนี่ยทุกข์คุณยาวเนี่ยทุกข์ส่วนยินดามพี่ยินพากันหนีพาอุตามาเลยทุกข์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 กายกับทุกข์กายกับทุกข์กายกับทุกข์กันนี่กายกับทุกข์อะไรแบบนี้เปล่าไหมเนาะเอาบีอะไรแบบนี้ดีกว่าไหมแล้วถ้าจะรู้สิ่งสั้นๆเลยอ่ะบอกสามติงกันเลยอ่ะติบีรอนี่รู้มั้งว่าเขาหนีกายหนีเลยงั้นสาติยาอุ้มเนี่ยเขากายหนีมาติในมินีเมสุบีรอไอ้ดีดวงเขากายหนีเลยสีเต่าไล่เดอคุณจะรอหนีเขาหนีเลยเขากายจะวิ่งนามิสิรอถ้าส่วนยังพากันหนีพาเลยกายกับทุกข์กายกับทุกข์ว่ะโอเคแม่นี่เนาะแล้วถ้าจะยินอริยะนี่ผิดตัวบีส่วนยินพละตมปัตติဝင်စားတတ်လားမဝင်စားဘူးလားဝင်စားပါလေဆုံးဝင်စားတတ်တယ်ဆိုရင်သောတပန်ဆိုရင်ဘာဝင်စားမလဲသောတပန်ဆိုသောတပန်တိမတ်ဟုတ်တယ်သောတပန်တိပတ်တမပတ်ဟုတ်တယ်မလားသက္ကရာကံဆိုရင်သက္ကရာကံဘိဖို့ဖလတမပတ်အနာကံဆိုရင်นากามิพลัตมาปะยะหันนาสุยิอรหัตตาพลัตมาเออพลัตมาปะဝင်စားတယ်ဆိုတာအခုဝင်စားပြီးအခုချက်ချင်းထလိုက်တာမဟုတ်ဘူးလေစက္ခစက္ခစက္ခနဲ့အချင်းကြီးအကြကြီးဝင်စားနေတယ်ဆိုလို့ရှိရင်พลัตมาปะကနေပါသွားမလဲพลัตมาปะพลัตมาပါဟုတ်ပြီနော်พลัตมาปะကနေพลัตมาပါအဲ့ဒါဆိုရင်အခုဆ iam ပြောနေတာလေဒီပါကနေပါလေအပြာကတ္တာကနေပြာကတ္တာဟုတ်ပြီလားဟုတ်ကဲဟုတ်ပြီဆ iam နဲ့နောက်တစ်ယောက်ဆွေးနွေးပါမယ်အမတော်လက်လက်ဝင်အခုစောက်ကလေးကိုကြည့်ထားနော်မိုက်လေးလေးဖွင့်လိုက်ပါဟုတ်ကဲ့ဆ iam အခုပေါ့နော်အရိယသူတော်ကောင်းနေဟာတဲ့ခန္ဓာကိုယ်ကျမ်းမာရေးကောင်းနေရင်လဲကျမ်းမာရေးကောင်းနေလျောက်ဒီဖလတမပတ်တွေကိုဝင်စားပါတယ်တဲ့ဒါဆိုရင်ဘာကနေဘာကိုသွားမလဲဖလတမပတ်ကနေဖလတမပတ်ဆရာမပြောလိုက်တာခန္ဓာကိုယ်မှာကျမ်းမာရေးတွေကောင်းနေတယ်ကျမ်းမာရေးတွေကဖလတမပတ်ဝင်စားတယ်အဲ့ဒါကာယဒုက္ခကနေကာယဒုက္ခကနေဖလတမပတ်ပါရှင်ကာယိကဒုက္ခကနေဖလတမပတ်ဒုက္ခကနေဖလတမပတ်ပါရှင်ဟုတ်ပြီနော်ကဲနောက်တစ်ခါပြောကျမတို့ရဲ့မြတ်စွာဘုရားရှင်ဟာပြိဋိဘံမဆန်ခင်ပေါ့နော်
ลีลาเราลูเรกาที่ตัววันตอนในโยกาเลยพิมพ์ท่านนั้นพิจารณาเนาะไอโยกาเลยเลยตีลาองค์ยินท่านนี่เลยถ้าเป็นแม่ง่ายตาทเบตาตั้งการเรียนรู้ปรีนัยเป็นสามีเจ้าโอมันไม่จ่ายดีบุไอ้เราไม่จ่ายเป็นอติมาเป็นเป็นปรีนัยเป็นสามีเลยมันเต็มดอกบุสุบิโลไม่มีไอโยกาโกพลาดมาปะวันซาบิโลมาเป็นควาเลยถ้าส่วนยินเป็นกันนี่เป็นกูตัวละเลยกายก็ดูข้ากันดิพลาดแต่มาตากูตัวละมาสิมันมาดิโอปีเนาะถ้าจำไม่รู้จำมาเย่กางรู้เลยพลาดแต่มาปะดิวันซาดิจำมาเย่มากางรู้เลยโยกากูเป็นควาเลยนี่เนี่ยปารู้เลยพลาดแต่มาปะดิวันซาดิอาจารย์อุปเสียมาพิโยนีราดิฮะเช่นเช่นสัตว์มูลีชินีบีโรปากันนี่ปากูตินีราเลยปีอากาตากันนี่ปีอากาตายาบีเนาะเขาปีเนาะเขาปาบีดาสุยเสียมานี่นักเทศสุนุยจีเนาะมามีสิรูเดียร์ละเขาปีมาสุสันดีท้อเสียมานี่สุนุยจีอมลาชีโอเคใช่ยาดาลาปอเนาะโอเคใช่อะคุจ้าเนาะอะคุเสียมารูดีโอ้เสียมาคุนักเทศพิมารูบาลีสุลุชิมกูเห็นขนาดกูมาจำมาเยี่ยดกางยิ่งจำมาเยี่ยดกางเนี่ยเลี้ยงมาจำมาเยี่ยดกางโนมาตัวตัวลาลาลุลุกันกันเนี่ยเนาะแต่ฐานะรีพิวทามีนับปีรอจำมาเยี่ยกางเราจำพิวบีตีลาดีเลยมาสาวตีทามีภาวนาดีเลยพอทามีส่วนใหญ่ถ้าพากันเนี่ยพาวตาลีที่เชื่อว่าพยากรานี่กูดูโอเคไอ้ยี่พยากรานี่อ่ะพากันเนี่ยพาวเลยที่เชื่อกายกับทุกข์ว่าใช่โอเคแม่มาเลยกายกับทุกข์กันนี่กายกับทุกข์นี่กูดูตัวละว่าใช่กายกับทุกข์กันนี่ด้วยเนี่ยหาเปลี่ยนด้วยเนี่ยหาชิ้นชิ้นเปลี่ยนไหมเนาะพอว่าหาเนี่ยเปลี่ยนพอว่าหาชิ้นชิ้นเปลี่ยนไหมเออคุณเปลี่ยนอะไรด้วยเนี่ยอุตส่าห์สุรกายกับทุกข์กันนี่ดานาปีนาปาวนาปาวนาพอว่าทุกข์เขาสิ่งนี้เปลี่ยนไม่ส่วนใหญ่พยากรณ์ตากันนี่กูดูโอเคเนาะไอ้หลุมอยู่นี่เปลี่ยนเลยอย่าบาร์เลยโอเคป่ะแล้วก็จังลูกชิ้นแต่ชุดตัวตุเรียนนี่พี่รอมาจำมาเยี่ยมมาเก้าเนี่ยขาจารอจำมาเยี่ยมเลยมาเก้ามูนับพี่รอคุยตอนเล่มมาเซมีเซนตอนเล่มมาคุยมียุติเยี่ยมยางาตะคุกคุกพี่ตายงามากูดูมาป่าไปชิโอเมสุมาเก้าหน้าว่าจังพี่บีสันในเดียร์ดานาดีพี่เนาะแล้วตีลาดีโอเลยสันในเดียร์สาวตีปอเนาะกูแต่อาทิตย์กูอาทุนไหนดีภาวนาดีเลยป้าเลยส่งพากันนี่พากูเลยกายกับทุกข์ฐานะตีลาภาวนาวาเช่ไม่มาเลยทั้งที่ยินท่านากูจำมาจีนมาจำมาจีนเขาเด่นเนาะสิ่งเย็นชั้นท่านจีนว่าจังผิวพี่กูตัวเดียวลงไหนลำลงไหนมูละลงไหนมาเลยเช่ลงไหนเนาะลงไหนมาเลยเขาปีเนาะเห็นแล้วข้าจะรู้สินักข่าวจารุชินีบาลีเราอมเลสุรุชินีแต่โชคส่วนยังอารมณ์มีกุฎูรีลงยังเนี่ยกุฎูสินีตามยังลาบีรอมาบาลีเลยยานไหนเลยสันเลยยานไหนเนี่ยนับบีรอเป็นยังเป็นยังเลยยานไหนเนี่ยนับบีรอวิปัตนาเลยวิปัตนาเลยอัฐนาเนี่ยอายานี่จะสินบาลีเลยยานไหนเนี่ยแม่เนี่ยยานายเนี่ยตมาปัดดีเลยวิสานายมาเลยใช่แม่มาเลยใช่แต่ส่วนยังปากันนี่ปากูตัวอะไรเนี่ยพยากรณ์ตากันนี่พยากรณ์ตากันนี่กูตัวยาวตัวอะไรใช่โอเคแม่มาเลยโอเคที่ปีเดียวมามีสิรูอาลงเจสุกิมาเลยโอเคนับไปยาวตัวบ้างไหมเนาะแม่มาเสียมารูเนี่ยสุนุยจิมลาใช่โอเคเสียมายาบาร์เลยโอเคดีที่ข้าจะยังพยากรณ์ได้อะไรมาอุดูเลยไปเลยนี่ไอ้เราอุดูกันในปีรอมาบาลีพี่นายเลยเสียมาอุปยบีบาอุดูกันนี่อุดูกันในปีรอกุดูรีอากุดูรีพี่นายนับเวลาสิกุดูรีอุดูกันในปีรอกุดูรีฐานะที่ละภาวนากุดูรีจานนี่เป็นยังไงวิปัสสนาดีจะมาแปดีพี่นายนี่อากุตุเตียรีอยู่ในพินัยเนี่ยโอเคว่าที่เบกะอภิญากตาเตียรีอะคุเบกะอภิญากตาเรกุตุเรอากุตุเรอกงพินัยเนี่ยพินัยเนี่ยสูอคุเสียมาเปียวเลยอุตุกะนี่อภิญากตาเลยพินัยเนี่ยกุตุเลยพินัยเนี่ยอากุตุเลยพินัยเนาะกายิกะทุกข์เลยพินัยกายิกะตาลิจังเนี่ยดูผิดไปไล่ตานี่อะแล้วสุเยเย่ฮอบบี้ยาติอุตุกามกังบ่มูติปิ๊ดอ
าดีพี่นายเลยกายกับทุกข์อะไรกายกับทุกข์อะไรพี่นายบาร์แม่มาเลยสิเอ๊ะตุ้มลงอาจีจะมาหรือเนี่ยทายาละเป็นแม่เนี่ยหรือห้องล้ำหัวบุญละโอเคใช่ไหมแม่เนี่ยขณะกูมาซีเย่เลยแล้วก็จะเอ๊ะอีลงอาจีเลยเอ๊ะปัดดาพี่อะไรน่ารักน่าซีดาริโอพี่ลามาพี่บุญละพี่ดาวบอกทุกข์ก้าวมาก้าวบอกมาหมดที่ปีเรามากายกับทุกข์กายกับทุกข์อะไรพี่นายเนี่ยยาบีเนาะนับไปเราอุดุพอบาบูตีบีเรามาบาพี่นายดีเลยพยากรตาดีอะไรกันอุดุพอมามีบีบาพระตมาบาดีเลยวันสานายเอาดีไอ้รอโอ้ตุรกามีสุรุชินโตเยมาเบตียาอาทุจารีโตเยมาเตียาอาทุจารีเนี่ยเวไอ้ลูโอ้ยิ่งอาวัตตาเก้าเนี่ยติดปีสาชีดีลูเนี่ยลีดีกูชาบีเรามาน้ำโมโมรีเลยดีนารกาจะอภูธานีก้าวไปในเนี่ยเนี่ยลีดีปอนะที่รู้ติดเป็นสาชีเด็กเก้าเนี่ยเนี่ยลีกูชาบีเราไปตียาเรียอาทุจายาทาเรียตียาพลัดตมาปฏิวินซาหลังละถ้าจำโมลูปากันีปาวพี่นายเนี่ยอุดูกันีพลัดตมาปฏิวินยาบีละโอเคยาบีเนาะแกฮอบบี้ดัสรู้ชีพลัดเสียมันเนี่ยมาสู้ๆแทนเนี่ยเปลี่ยนจีเม่เอาปีเนาะมาเย่ผุนมาโอ้น้าเสียมันรู้ดิสักกับองลีเล่ชีเดลิอุดูยาดีโตมีอีสุระเฮาล่ะเข้าไปเสียมันแต่ไม่ได้เจอกันไอ้เราอุดูยาดีโตมีเดสุระไอ้ดิดีอุดูยาดีดีก้ามก้ามเชี่ยมาก้ามเชี่ยอะไรติดเป็นนี่ประมาณตีลามาตีอุล่ะติดเป็นนี่ดอรี่สีเจมสีเจมประมาณว่ามูตีลามันตีอยู่ละมาเลเซียมาเช่นมูตีเนาะแต่จำที่สักกระบองพี่ลาลีอุตุยาดีดอกุ่มมีเข้าเด่นเนาะเออดอรี่พี่สีเดียตัวเป็นนี่พี่สีเดียส่วนใหญ่ยาดีอุตุเข้ามาละเข้าเปลี่ยนมาละเข้าเปลี่ยนมาเช่นแม่เนี่ยยาดีอุตุดีเข้าเปลี่ยนเลยเนาะบารีพี่มันเลยกระบาดจีกุ้งนี่ลาลาดูนับรอคู่เซมารูดีจ้าจ้านี่เลยยี่แก่ต่างละยี่ดีบาพี่เลยยี่เปียวลาดูอารมณ์อยู่เลยนี่ปุ้งนี่พี่รอพี่ลาลาดีป่ะเนาะเราเซมารูดีคู่จงด้วยยาเลยลายนี่ลีดีก็นั่นนัทเท่าเนี่ยชิคุนี่บาพี่เคยเรียนนักเกสตูนักข่าวจ้าเนี่ยนัทเท่าสัตว์มาพี่เดียบาเลยมหาเซมองได้ดูอารมณ์อยู่เลยอะไรอารมณ์อะไรเลยเด็กปีนยาชิงนี่ต้องแต่ดาวมาจ้าเนี่ยสูรชิงโอ้ซซัวเปียวเนี่ยติเป็นนี่ป่ะเนาะญาติเป็ดสีตัวเลยอุตุดิผ่องเปลี่ยนมีดิโลขึ้นตาดูเปียวเลยเนาะだจังเสี่ยมารุริยาอุตุก้าวขึ้นรู้ชินเลยตัดไหนเถญาติเป็นดอตองนี่กูปิ้วทองยามเองไม่ผิดซียากูเอนับพี่รอดิอุตุก้าวเนี่ยปอมามุติพี่รอเลยเสี่ยมารุริมาเสร็จแล้วพี่รอดูดิมาอโจเตียยะไหนนะก็ก้าวหินบาผิดเลยกายิกทุกข์ไม่ก้าวหินกายิกทุกข์ဟုတ်ပြီเนาะဒီဥတ္တရာဒီကောင်းနေမကောင်းနေပုံမှာဟုတ်တည်ပြီးတော့အရိယာတွေကတော့တရားဓမ္မတော်ဒီအာထုတ်ရင်းနေပါလိဝင်စားလေဖလားတမပတ်ဟုတ်ပြီလားဒီတိရပြီเนาะဒီတိရပြီဆိုရင်ဆ iam တို့နောက်တစ်ခုဆွေးနွေးကြည့်နေဥတ္တပြီးတော့ဘာလာလဲဆိုတော့ဘောဇင်ဟုတ်ပြီเนาะဘောဇင်ဘောဇင်ဆိုတော့ဓမ္မစ်ဆွေတို့ရဲ့ဟိုပါပဲသင်္นานသားတွေကိုပဲကြည့်လိုက်တော့မင်းว่าสาวก็တော့မိမိရကြည်ထားလိုက်เนาะကိုကကိုပဲကြည်ထားလိုက်เนาะဟုတ်ပြီအဲ့ဒါဆိုရင်အခုအဲမမေလူကဒါအကုန်ပဲဒါအကုန်ပဲဆိုတော့အမတော်ဆက်ဆက်လှပြန်လာမယ်เนาะဆရာမနဲ့စာရီဆွေးနွေးနေလို့ထင်တယ်ဓမ္မမိတ်ဆွေတို့ညီဗီဒီယိုမဖွင့်တော့ကဲဟုတ်ပြီအမတော်ဆက်ဆက်လှရင်အမဘောစင်နဲ့ပတ်သက်ပြီးတော့ဆွေးနွေးကြည့်အောင်ဆရာမတို့ညီဒါမှမဟုတ်ဆိုလဲဝိုင်းစဉ်းစားကြည့်လို့ရတယ်เนาะဒါမှပို့ပြီးတော့မှညံကောင်းတာဆီမအပြောကြီးပဲဆိုပြင်းနေမှာဆိုလို့နေဘောစင်ဘောစင်မှာရေးပါဦးပြောတာပါလေစားတောက်ဖွဲ့အာဟာရတွေပါဟုတ်ကဲ့စားဖွဲ့တောက်ဖွဲ့အာဟာရတွေပါအာဟာရเนาะဟုတ်ပြီအဲ့ဒီဘောစင်ကောင်းမကောင်းပုံမှာမူတည်ပြီးတော့ဘာတွေဖြစ်နိုင်ပါလဲဘောစင်အဲ့ဘောစင်ကကောင်းလို့ရှိရင်ကာယကဒုက္ခတွေဖြစ်ပါမယ်ဟုတ်ကဲ့တကယ်လို့မကောင်းလို့ရှိရင်ကာယကဒုက္ခတွေဖြစ်ပါတယ်ตาตอกเดมก้าวเลยโอเค now ไอ้บอสเองก้าวลงฮึโอ้ชั้นๆตาตาเนี่ยเตียริอ้าถุ่นနိုင်เนี่ยเตียตุริยะနိုင်ยอพระตมะปะติพระตมะปะติဝင်ษาလို့ရပါတယ်ရှက်ဝင်ษาနိုင်တယ်เนาะဟုတ်ပြီဒါเจ้าမလို့ပါကနေပါသွားมาလေအပြာကတကနေအပြာကတနေအပြာကတကိုခေါ်တော့မှန်ပါလေအပြာကတနေအပြာကတအဲ့ဒါဆိုလို့ရှိရင်နေဒါမှမဟုတ်ဆိုတော့ဒီဘုန်းစင်နဲ့ပတ်သက်ပြီးတော့မှဆ iam ဆ iam နည်းနည်းလေးပြောကြည့်မယ်မာတိကမာတာဆိုတဲ့အမျိုးသမီးအားတော့အနာခံဖြစ်ပြီးတော့မှဟိုအဘိညာဉ်မှရတယ်ဆိုတော့သူတစ်ပါးစိတ်အကြံကိုတည်တာပေါ့
เออไอ้นี่มาที่ข้ามาดานีเรียมาเลยยังเนาะบ้านเช่าเสียยาวลาพี่รอแต่ยานี่อาทุกจ้าละแต่ยานูที่ยามยานี่เลยไม่ยาหรอตัวรู้เลยบ้านพี่รู้บ้านนี่รู้เป็นยังไงจีไรรู้ฮาราไม่ยาหรอเลยฮาราไม่ยาอู้สูรมาที่ข้ามาดาก้าวร่องมองเนาะกัดดาบอีเลยทำไมไม่ฮาราไม่ยาอู้สูรโอ้เดียวเนี่ยเดียวกับบ้านพี่จ้าเลยมาดูจ้าอู้เลยแต่ช่วงบ้านลิซ่าจีน่าเลยเช่นลิซ่าจีน่าเขาเห็นเนาะแต่ช่วงชูราลิซ่าจีน่าเดี๋ยวช่วงนี้งานนาลีอันนู้นมีลีดิพี่นี่เลยค่ะจ้ารอกูก็สิสันนาชีรานี่ย่าเลยหันเนี่ยมันย่าเลยค่ะจ้ารอเตียอะไรเตียทำมาแต่ผู้พี่นี่ละเนาะแล้วจ้ามาลูกชูรูเลยดูชูเช่นรูเลยดูเช่นตัวหันเนี่ยดูกันยี่เอาลูกกันไรก็ไอ้ที่ยังหนอเนี่ยฮาราลีเล็บย่าตาตัวเดียวสุดอ่ะไอ้ที่ปากกางตัวอะไรโอ้สิโอ้สิกางมาฮารากางมาเออพี่เนี่ยพี่เอาตัวที่ยาดูที่ยามเนี่ยดิยาชีการีสุราพ่อสิงห์มาเนี่ยพับเช็ดตาละดิพลัดตมาปฏิบัติพลัดตมาปฏิบัติโอเคเออยิ่งรู้ซ้ำซ้อนพ่อสิงห์มาเนี่ยกูดูเช็ดตาละบ่โอเคเนาะที่ยาดิกลางๆอัฐุนายเนี่ยสุรากูดูกูดูเรียนมาตัวที่ยาดิอัฐุเดียสุราพากูดูเรียนเสียมาวิจัยวิจัยพี่อะไรเป็นยังวิปัตนาแมแม่เตียรีตมาปฏิบัติในนะครับคุณอาราตุระแม่ผู้ยาตาเลสุโรภาวนาเรกาภาเลสุโรวิปัตตนาก็วิปัตตนาตุระแม่ดีผู้ยาตาเลสุโรเซนเป็นเงินไปนอมาหกุภาวนาลงงานเรกาวิปัตตนาเอธิการีมาตุระแล้วแม่เตียตาเรผู้สอบเปลี่ยนพระตมาปฏิบัติในปอนะไอ้ลุงยูรีดีนะตัวไปนี่เนี่ยตัวแต่พี่ยิ่งสอบมาที่กามาตากาตัวก็อาสาการ์ดที่ยังหนอรีดีอยู่จ้าลารู้ว่าพ่อแม่ไม่ยาดีเลยพูดถึงไม่ชีดีเลยเลยยังหนอรีอาที่ยาดีอาทอที่ยาดีอารมณ์อยู่เบาเนาะเตนียสีมาอาทอดองเช่นพี่อารมณ์เบี้ยวนี่ละเลยอาสาเราสูไลด้วยคู่เราแต่บางเช่นสิเตนียนี่ละจ้าเราเบี้ยวเบี้ยวนี่ละเลยสูดูดีเดียอาทอดนี่ละสูแต่จ้าอยู่เนี่ยเดียเนี่ยตัวที่พี่เราเลยเช่นพี่อารมณ์เราอาทอดเช่นมาเลยอาทอดนี่เลยเบี้ยวลูกเบี้ยวลูกยังหนอรีอาเต็มเบี้ยละเลยเต็มไปเลยค่ะจ้าเราตัวเองน่ากันเช็ดตัวละเลยเนาะแต่สรุปเช่นยังเสียมามีไหมมาที่กามาดาดีบางคนมีผิวปีรอมาพาเช็ดตัวละเลยทำปีชาจีบ้างพี่อากาศได้ยังเสียไหมยากระดาษเรียกอุตุลาโกศิลาตินาตนาลาปกุลาปกุมันเนี่ยปกุยันเราที่หูตาปกุโอ้เจ้าปีโรมาเอตัวสสวะพิโอตุลปอนะแล้วแต่ละเล็บพิจารณีเด็กเป็นยังเลี้ยงตัวเรศรักุตุเรียกพันเลยวิปัตนาเข้าใจวิปัตนาอาโทลาปีโรตัวตาเป็นทีเมตกรากามีเมนากามีเมติยาตัวเลยเนาะก็พี่เราตัวตัวเดิมยังสิ่งยังจะอุ่นตีไหนเนี่ยสภาญาตัวอะไรเนี่ยตั้มมาตัดดีวันซ่าตัวจ้าตัวเดิมยังสิ่งจะอุ่นตีไหนนะจ้าเราตั้มมาท่าแรงจะมาตีแล้วสุดแล้วซันอเบงีเบงีตัวนับเพชรตัวอะไรก่อนเนาะซันอเบงีซันมันรู้วิบัตินาตัตั้มมาดีจ้าเราวิบัตินาแต่การจ้าเราตั้มไม่ตีปุริยาละตัวเราจ้าเราตัวเดิมสิ่งจะตีบุบาบุจ้าเรามหาวิทยุเอ้ยอะไรจ้าสตูดิโอบ้านยังสิ่งจะนิวตีได้ถ้ากูมีโลนายนะกูว่าจะทำพิโลนายนะนับไปแล้วนั่นยังสิ่งเกิดมีนายนะนั่นน่าเกิดจ้านายนะอะไรอารมณ์อะไรว่าไม่สิ่งเราไปมาเสร็จแต่เปล่าอะไรจะเป็นแล้วเลยแต่มาทันแล้วพอปีน้องแต่มาทันแล้วอาทุดมาอะไรที่บูชาพอปีละถ้าจะแต่มาทันแล้วส่วนยาบาลเซนอะไรเป็นไงนับปีน้องเออเราพากันไปพิจารณาสรุปเช่นนี้คือมาที่กามาดาวพิโอไลด์ปกุกานี่ปีรอกุตุผิดตะโลนาคะจาโลชินยะหันอริจารอบานี่บาผิดตัวละบอนสิงานี่กุตุนาบอนสิงานี่พละตมะบันเข้าดีล่ะกายิกาทุกขะไอ้หนูမျိုးนี่เส็ดๆนี่ล่ะป่ะไอ้ห่าดิอารมณ์ดิอะกุบากานี่บาเลยสรอกอภยากตากานี่อภยากตาอภยากตาอภยากตากานี่กุตุยามะเตเนเรมาเนาะดิฐิยะบาบีหอบีนอกจากเสียมารู้เสียปีรอมาเสียมันในส่วนนี้เนาะคุณส่วนนี้ไปเรื่อยดูดีอารมณ์จิตสุดที่มาเลยมาตรวจดีๆเสียมารู้ส่วนนี้จิตจำละมาเองยันต์เราบอกเนาะดูราศีเนี่ยเสียมาพิสูจน์เปลี่ยนไปบ้างใช่ไหมคุณเสียมาเปลี่ยนมาการรบาลเลยสุดเราตีนาตนาเขาปีน้องจิตเขาว่า
ตินาตนาสุราสสวะเสียมาลายีบ่เปียวทาโนอ่ะมีไล่ล่ะมาหิไล่เด้อซะมาไล่บ่ได้ซะมาบารีเล่สุราเปียวไปบ่าวโหเจ้าเสยะเอ็งเอ็งตองอเวทเถဟုတ်တယ်ဒေါတောင်းအဝေးတည်းအဲ့ဒါလေးနော်အဲ့တော့အဲ့ဒီတရားတွေကိုအမိပြုပြီးတော့နောက်ထပ်ဘာတွေဖြစ်နိုင်လဲပြောပြပါအကုန်လုံးအပြာကတရားတွေကဘုံဖြစ်နေအပြာကတရားကိုကုသိုလ်ကအကုသိုလ်တွေရောဖြစ်နိုင်တယ်တဲ့ဒီထိရပြီနော်အဲဒီထိရနိုင်ပြီဒီထိရပြီဆိုတော့ဆရာမတို့ကဟိုပါလေယဟန်တော်လေးတပါးသင်္ကန်းအတက်ကလေးတစ်ထည်ကိုရတယ်นับพี่รอตัวไอ้ညมาပဲเปลี่ยนหลุดออกหมดแล้วพี่รอไอ้ติงงานนี้ก็ซွဲပြီးတော့มาตัวอ่ะตั้นผิดตัวเลยดิไอ้ติงงานนี้มาပဲตั้นผิดตัวเลยดาส่วนยินบาก็นี่บาโหผิดตัวล่ะดิพี่รออะไรก็ว่าพอเวทเนี่ยนี่มาเวทเนี่ยนี่มาว่ากายิกดุเวทโอเคเวทไอ้ยินซอเวทเนี่ยนี่ก็อกุตุผิดตัวล่ะหอดล่ะဟုတ်ဟုတ်ဒါလေးကိုဆွဲသွားတာလောဘနဲ့ဆွဲသွားတာလေလောဘနဲ့ဆွဲလန်းသွားပြီးတော့မှအဲ့ဒီသင်္ကန်းအတ္တကလေးကိုဆွဲပြီးအဲ့ဒီညမှာအတန်းပြိတ်တာလေးသွားဖြစ်တယ်ဆိုတော့ပထမဦးဆုံးသေနာတနာလို့ခေါ်တဲ့အမှုရထေကနေပါဖြစ်သွားတာလေအကုသို့ဟုတ်ပြီနော်အဲ့ဒီအကုသို့စိတ်ကသူ့ကိုဒုက္ခတိဘုံကိုပို့လိုက်တာဟာတန်းပြိတ်တာလေးသွားဖြစ်တယ်ဆိုတော့တန်းပြိတ်တာဆိုတော့ဘယ်ချမ်းသာပါမလဲကာယိကဒုက္ခဟုတ်ပြီလားနော်အဲ့လိုမျိုးလေးတွေဆက်ဆက်နေတာသူဆက်ဆက်နေဒါဖြစ်ရင်အဲကြောင်းအိယာနေရာကိုအမိပြုတ်ပြီးတော့ကုသိုလ်အကုသိုလ်ကုသိုလ်တွေရောဖြစ်နိုင်လားကာယီရောအပြာကတတွေရောဖြစ်နိုင်လားဖြစ်နိုင်ပါအာဘယ်လိုမျိုးဖြစ်နိုင်လဲမစဉ်းစားမိတယ်လို့ပြောကြည့်ပါဥဒ္ဒောဖြစ်မဲ့ဆိုလို့ရှိအိယာအိယာနေကောင်းကောင်းလေးအိယာတယ်ဆိုရင်အိကဒုက္ခခံစားရမယ်ဟုတ်တယ်ตับพี่รอโหจ้องจ้องกันโหอ่ะพอจ้องกันเนี่ยหนีอ่ะนะเนี่ยโหโมมลงเลมลงหนีอ่ะนะเนี่ยซะรู้สิเนี่ยโหโหอ่ะพอเตียอ้าทุบได้คาจะโหไม่ดูพอเตียอ้าทุบได้คาจะแล้วสิเนี่ยไอ้โหกางๆเลตู้อ่ะเนี่ยตู้อิ่มๆไปกางๆหนีอ่ะได้สู้รู้สิเนี่ยเตียอ้าทุบคาจะประสานนี่รู้อะไรนี่แหละให้เลยพอยาพูดเลยนับพี่รอนับพี่รอคุณน่ะก็ไอ้โหยะหันตะบะก็ไอ้คุณน่ะวุฒิเถวุฒิช่วยพี่รอไอ้น่ะสรุปရှင်แล้วโหอกุโตผิดနိုင်น่ะပဲလေโอเคရှင်อกุโตโอเคမမလေးမဆိုရင်ဆရာမတို့အနှစ်ချုပ်ပြောလိုက်မယ်ဆိုရင်သေနာတနာလို့ခေါ်တဲ့เจ้าဇေယအိနေယအိယနับพี่รอကိုအမိပြုပြီးတရားအထုတ်တဲ့တောတောင်းအလာနောက်ပြီးတော့နောက်အဝိအထေလုံးလုံးခြုံခြုံပေါ့ဟောအဲ့လိုမျိုးလေးတွေကောင်းနေဆိုရင်ခန္ဓာကိုယ်မှာချမ်းသာတာကာယိကဒုက္ခအဲ့ဒါတွေမကောင်းမှုဆိုရင်ခန္ဓာကိုယ်မှာဆင်းရဲတာကကာယိကဒုက္ခဟုတ်ပြီနော်အဲ့ဒါတွေကောင်းကောင်းမွန်မွန်နဲ့တရားတွေအားထုတ်ရင်းနဲ့မက်ဖို့တွေရသွားတဲ့အခါမှာဘာတွေဝင်စားလဲဖလားတမပတ်ဟုတ်ပြီလားဟုတ်ပြီအဲ့တော့ဒီเจ้าအိယာနေရာကောင်းကောင်းလေးတွေပုံမှာအမိပြုရင်းနဲ့ကုသိုလ်တွေလုပ်တာကိုကြတော့ဘာလို့ခေါ်လဲအပြာကတကနေကုသိုလ်ဟုတ်ပြီနော်နောက်ဒီเจ้าအိညာနေရာဆောဆောတောတောင်အဝိအထင်အဲ့ဒါနဲ့ပတ်သက်ပြီးတော့မှလည်းအကုသိုလ်တွေဖြစ်တာတွေအများကြီးပဲရှိတယ်ခုခေတ်မှာចောင်းလူတာတွေရှိလားမရှိဘူးလားဟုတ်တယ်နော်လူတွေမှာလည်းဒီလိုပဲလေအိုးအိမ်နေရာတွေလူတာတွေမရှိဘူးလားညီကောင်မောင်နှမတွေထဲမှာလည်းရှိတယ်အမွေတွေလူတာရှိတယ်အိမ်ကြီးနေရာတွေလူတာတွေလည်းရှိတယ်အဲ့လိုမျိုးတွေလည်းအများကြီးရှိတယ်လीเนาะအော်အဲ့ဒါတွေကကြတော့ဒီတိဏ္ဍနာလို့ခေါ်တဲ့ဒီတရားတွေပေါ်မှာအမိပြုတ်ပြီးတော့မှဆော့ဆော့လောဘဒေါသမောဟတွေဝင်လာတယ်မကောင်းမှုတွေကိုကျူးလွန်ကြနေဆိုဘာဖြစ်သွားတာလဲအကုသိုလ်တွေဖြစ်သွားတာဟုတ်တယ်နော်အကုသိုလ်တွေဖြစ်သွားတာအဲ့တော့အကုသိုလ်တွေဖြစ်သွားတာ ਨੇ ပတ်သက်ပြီးတော့မှပေါ့เนาะဟိုပါပေါ့ဒီမမီစီတို့ဘာတွေရှိမလဲဆိုလို့ရှိရင်ဘာလို့ရှိမလဲဆိုလို့ရှိရင်ဆက်မပြီးခဲ့တဲ့ရှင်ဒီဝရကြီးအကြောင်းကတော့ခဏခဏပြောနေတော့သိတယ်လေနောက်တစ်ခါကြားလို့ရှိရင်ဒီဒူးစရိုက်တွေကိုလောက်တာနဲ့ပတ်သက်ပြီးတော့မှဒူးစရိုက်တွေဆက်ဆော့ဆက်မပြောခဲ့တဲ့အင်ကုလိမာလာကိုပြန်ပြီးတော့စဉ်းစားလိုက်မယ်ဆိုရင်အင်ကုလိမာလာဒီဆက်မပြောခဲ့တဲ့အကြောင်းရာတွေမှာဘသူ့ကိုအကြောင်းပြုပြီးတော့
ออคืออภิกขะตะเตียะบาโออาจารย์ผุบีรอบาดิหลุดตาดิเสมาอภิโยบีบาธรรมดอติติปกโกอาจารย์ปกโกอาจารย์ผุบีหลุดตาရှင်โอเคปกโกยออากุตะหลุดตาโอเคเออတော့ตุตุหลุดได้อากุตะโตเปียวไปบาล่ะอากุตะอ่ะไอ้หัวละญูฤทธิ์เผ็ดตาดูฤทธิ์ตัดเอะเนี่ยไอ้อากุไอ้อกุตวะดุสิยะล่ะปิสานันทริยะล่ะนิยตะเมสาทิฐิล่ะดุสิยะดุสิยะเสดุสิยะเสบาริยะเปหังลุตตาลิปานาติปาตะเนาะปานาติปาตะปาตะเนาะเอออะนี่จ้ะตีสิทธิ์ตียุไปไล่ดาวมิเกโหตัดผู้ไล่ดิตะเกรุตาตัดมิดวาบิสุบากันลุตตอมาเลยตันนันริยะกันไถ่ก่อโอเคปิสานันทริยะกันไถ่ก่อเออนับพี่รอเลยมะก้าวน่ะดิโกลงเนพี่รอก้าวเนรู้ทีนี้เนาะเออไอ้หลุမျိုးดิอธิอยู่เมียนนี่แหละล้วยนี่ล่ะดิฮะดิฐิเดมาก็ปาละไม่ปาอูล่ะปาเลยရှင်เนาะไอ้สัตว์อมาริโออ่ำนรู้ทีนี่ล่ะดิเนาะเอ๊ะหุปาบีถ้าสมมุติရှင်ครูเสี่ยมาပြောไล่ได้อภิกตะเตียาดิโกอะนิชุบไล่တော့ဟုတ်ပြီเนาะဟုတ်ပါมาดอมามาอภิกขตเตียะนี่โบอนิจฉุบไล่တော့อารมณ์ก็บาริบาเลยอภิกขตเตียะสุสุป้องเปลี่ยนเปียวปะบาก็เสียมาอภิกขตสุสุบากาลิกะทุกขะกาลิกะทุกขะปรัตมะปันอุทุบောสินตินาตนะปกปู่บาเสียมาဟုတ်ပြီเนาะအဲ့ဒီတဲမှာနန္တရားတွေကဘာလဲနန္တရားတွေကกาลิกะทุกขะกาลิกะทุกขะปรัตมะปันยุคเตียะนี่ล่ะยุคเตียะนี่อ่ะอุดุเนี่ยบောสินเนี่ยเตนาตนะเนี่ยဟုတ်ပြီปัญญากะปัญญากะปกปู่ပါဆရာမဟုတ်ပြီအားလုံးပေါင်းလိုက်တော့ဘုရားကတ္တတရားတွေထဲမှာပါဝင်တဲ့တရားတွေပါနေတယ်ဒံနဲ့ယုံနဲ့ပညာနဲ့โอเคရပါပြီရှင်ကျေးဇူးပါဒါဆိုရင်ဟုတ်ပြီเนาะမက္ခင်ဆွေလိုင်းကြည့်မယ်เนาะဒီဘက်ကกายิกทุกข์กายิกทุกข์ผลตมะปัสสุราก็นันเตยาဒီဘက်ကပေါ့เนาะญาเบชั้นကอภิกตะတွေကนันเตยาတွေล่ะยุคเตยาတွေล่ะปัญญาเตยาတွေล่ะนันเตยาပါရှင်ရှင်นันเตยาပါရှင်นันเตยาတွေเนาะနောက်ပြီးတော့ကုသိုလ်တွေရောဗာเตยาတွေကုသိုလ်တွေကလည်းนันเตยาပါရှင်ဟုတ်တယ်นันเตยาတွေเนาะဒါนันเตยาတွေနောက်အကုသိုလ်တွေရောဗာเตยาတွေလည်းအကုသိုလ်လည်းนันเตยาပါဟုတ်တယ်နန္တရားတွေเนาะဒါစိတ်ပေါ်စိတ်မှာဖြစ်လာတဲ့တရားတွေပေါ့เนาะနန္တရားတွေပေါ့ဟုတ်ပြီအဲ့ဒီတော့အခုဆ iam မတို့အနှစ်ချုပ်လိုက်တော့အပြာကတပိုင်းဒီဘာကနေဘာကိုကျေစုပြုတာလဲနန်ယုတ်ပြည့်ညမှာနန်ကိုနန်ယုတ်ပြည့်ညမှာနန်ကိုကျေစုပြုတာအဲ့ဒီနန်ယုတ်ပြည့်ညကနေနန်ကိုကျေစုပြုတာမဟုတ်ဒီဘက်ကနန်ယုတ်ပြည့်ညတွေဘာလို့ခေါ်လဲအကြောင်းဖြစ်စည်းပါဆက်ဟိုဘက်ကနန်ကအကျိုးပစ္စယုတ်ပါမရှင်ဒီဘက်ကနံယုတ်ပညတ်တွေဒီလိုကောင်းတာမကောင်းတာတွေလုံနိုင်တဲ့စွမ်းရည်တတ္တိရှိတယ်လေဒါကြောင့်မို့လို့သူ့ကိုဘာလို့ခေါ်ဒီလဲအကြောင်းရဲ့စွမ်းရည်ပါရှင်အကြောင်းရဲ့စွမ်းရည်ကြောင်းဤစွမ်းရည်ပစ္စယတတ္တိဟုတ်ပြီရပြီကျေးဇူးတင်ပါတယ်ဟုတ်ပြီမမုံမင်းရေအခုဒီဒီစာအုပ်ထဲရပဲအကုသိုလ်ဘိုင်းကိုကြည့်လိုက်နော်အကုသိုလ်ဘိုင်းကိုကြည့်လိုက်တော့အကုသိုလ်ထဲမှာပါတဲ့တရားတွေကပါတယ်လေดูเสียไอ้เสบายอ่ะกูตนนามานะทิฐิโธตะโมหะปัตตนาบาสิตนามานะทิฐิโธตะโมหะปัตตนาเนี่ยบาเตียาดิแหละดูเสียไอ้เสบาบาตอดูดิอะกูตัวเนี่ยอะกูตัวเตยานันเตยาดิเตยาบานันတရားတွေဒီဘက်ကကုသိုလ်အကုသိုလ်အပြာကတတရားတွေကဘာတရားတွေလဲနန်တရားတွေပါရှင်ညာပြင်ဘာကနေပါဝင်ကျေစုပြုတာလဲငါကနေနန်ကိုကျေစုပြုပါတယ်ရှင်ဟုတ်ကဲ့ကျေစုပါရှင်ဒီမှာတော့လည်းလည်းဝင်စာမျက်နှာ81ကိုကြည့်သင်္ထကုမှတ်စုစာအုပ်စာမျက်နှာ81ကိုကြည့်ပါဟုတ်ကဲ့ဆရာမအခုကုသိုလ်ပိုင်းကိုကြည့်လိုက်ပါကုသိုလ်တရားတွေကဘာတွေတဲ့လဲตัตตาทีละทุตะสะกะปัญญาบาရှင်โอเคအဲ့ဒီကုသိုလ်တရားတွေဟာနံလားယုတ်လားပြည့်ညက်လားနံတရားပါဆရာမဘာတရားတွေလဲနံတရားပါဆရာမနံတရားတွေ
โอ้บีโฮเบกันกุดอากุดอับยากระดาษดีอะไรบาดีอะไรเลยนั่นเดียวบาเบสยามาเป็นบางการีบาวเจสุจูราเลยนั่นมันนั่นดูเจสุจูราเลยยามาโอ้บีแล้วส่วนยิ่งยามาเราสามยานาคนเสด็จตรงนี้ยันจีสามยานาคนเสด็จตรงอันนี้ออกมาพับเบบ้าทูจาอุปานิพยาบิสีดีทูจาอุปานิพยาบิสีดีนั่นยุบยันยามานั่นดูเจสุจูราบิสีจะบาสีแล้วสุดท้ายก็เอาตามีเนาะโอ้บีเนาะเราอุปาณิทยาปิสิรินันยุคินยามานังโกเจสุจุตโตปิสิเจสุจุตโตปิสิจะบาติโอเคสยามะเนสุนิปิเรวามิสิรุอารงโกเจสุตินะเจสุตินะสุรสยามะโรเยดิปะทันดิมัสสุสาอุจิเยสามญนา82อุปาณิทยาปิสิยอเมตตาโปมัสสุสันติทรงปูโซบิบาชิเอวาชิอุปาณิทยาปิสิปิสิยอเมตตาโปตถาวะอาลองมะก้องดอปิญญานันยุคเตยามะไนอาจีโตมียาอะภิมะอมีมะปุจะเมก้องดอปิญญานันยุคเตยามะไนตาอาจีโตมียาอะภิอมีปุฤยဖြစ်နိုင်ကြပါစေโอเคသူရဲ့ဆိုလိုချက်ကလေးကိုနားလည်သလားကလေးပြောပြပါเนาะตถาวะသက်ရှိตถาวะ ਈ อาลองอ่ะเนาะဟုတ်တယ်เนาะဆရာမโอเคမှန်ပါတယ်အရှိတရဝါရီအားလုံးကပညာကိုယ့်ရဲ့ရုပ်နံမကောင်းတဲ့ဟာတွေမှာစိတ်ကိုမထားဘဲနဲ့ကောင်းတဲ့ပညာတွေနံနေရုပ်တရားတွေကိုဒါဟိုစိတ်ကိုအဲ့မှာဒါအမိပြုရမယ်လို့ထင်ပါတယ်ရှင့်ဟုတ်ကဲ့ပါဟုတ်ကဲ့မဆုဆုထက်မိုက်လေးခဏဖွင့်လိုက်ပါကဲဆရာမရှင့မကောင်းသောပြည့်ညံ့နံယုတ်တရားတွေထဲမှာအကုသိုလ်တရားတွေပါလားပါပါတယ်ရှင့်ပါတယ်နော်ဆရာမတို့ဇယားအခွက်ကြီး၃ခွက်ထဲကဒုတိယအခွက်ပေါ့အကုသိုလ်ကနေပြီးတော့မှနောက်ထပ်နေအကုသိုလ်တွေပါပြီးဖြစ်တာတွေရှိတယ်လေဟုတ်တယ်မလားအဲ့ဒါကိုပြောတာအဲ့တော့မကောင်းသောဟလာအကုသိုလ်တရားတွေလည်းပါတယ်နောက်တစ်ခါအပြာကတတရားတွေထဲမှာမကောင်းတဲ့ပြည့်ညံ့နံယုတ်တွေရှိတာမဆုဆုတဲ့ဟုတ်ရှိပါတယ်ရှင်ရှိတယ်ဟုတ်တယ်เนาะဆက်ဆော့ဆင်မတင်လိုက်တဲ့အပြာကတတရားတွေကကောင်းတဲ့ဘက်မှလည်းရှိတယ်မကောင်းတဲ့ဘက်မှလည်းရှိတယ်ပေါ့ဒါဖြစ်ရင်ဆရာမတို့ဇေယျခွက်ကြီး၃ခွက်ကိုအနှစ်ချုပ်လိုက်မြေဆိုရင်ဒုတိယဇေယျခွက်ဖြစ်တဲ့အကုသိုလ်ရဲ့တတိယစကဇေယျခွက်ဖြစ်တဲ့မကောင်းတဲ့ဘာတွေလဲပြည့်ညံ့နံယုတ်တွေရဲ့ပေါ့เนาะသူတို့ကိုအမိမပြုနဲ့တဲ့သူတို့ကိုအမိမပြုနဲ့အမိပြုရင်မကောင်းတာတွေပဲဖြစ်လိမ့်မယ်တဲ့เนาะဒါကြောင့်မို့လို့ကောင်းတဲ့ပြည့်ညံ့နံယုတ်ဆိုတာကဇေယျခွက်ကြီး၃ခွက်ထဲရဘယ်အခွက်ကိုပြောတာလဲပထမဇေယျခွက်ပထမဇေယျခွက်ကကုသိုလ်ကိုအမိပြုပြီးနောက်ထပ်ပါတယ်ဖြစ်တာလေကုသိုလ်ကြီးဖြစ်တာမလားဒါကြောင့်မို့လို့ပထမဇေယျခွက်ကိုသူကပြောတာပထမဇေယျခွက်ရဲ့နောက်ဆုံးဇေယျခွက်ထဲကအပြာကတတဲ့အဖာကိုပြောတာလေကောင်းတဲ့ပြည့်ညံ့နံယုတ်တွေကိုပြောတာဟုတ်တယ်နော်အဲ့လိုတရားမျိုးတွေပဲဖြစ်ကြပါတဲ့ဟဲ့လားအဲ့လိုတရားတွေဖြစ်ကြပါအဲ့လိုတရားတွေကိုပဲအမိပြုကြပါလို့သူကပြောတာရပြီနော်အဲ့ဆက်ပြီးတိချာချာတိရုပ်ထွေးလိုက်တာလေအဲ့လိုမျိုးလေးတိရုပ်ထွေးလိုက်တာရေးဒါဆိုရင်ဒီနေ့ဥပနိတယပစ္စည်းလေးပြီးသွားပြီနော်ဥပနိတယပစ္စည်းလေးပြီးသွားပြီဆိုရင်ဆရာမတို့တွေမနေ့ဖန်ကြလို့ရှိရင်ဒီပဋ္ဌာန်းပညာဝါဒလေးကိုအားလုံးဖတ်ကြမယ်အိမ်မှာကြိုဖတ်တာနော်ဆရာမနဲ့အတူတူလေးနည်းနည်းဆွေးနွေးကြမယ်လေဆွေးနွေးလို့ရတယ်အဲတော့ဆွေးမဆွေးနွေးတတ်လည်းကိစ္စမရှိဘူးလေဆရာမထောက်ပေးမယ်လေဟုတ်ပြီလားကိုယ့်ကိုကြိုဖတ်ထားပြီးကိုတိတိတော့ကလေးနည်းဆွေးနွေးလို့ရတယ်ဟုတ်ပြီနော်အတွေ့အကြုံလေးတွေလည်းပြောလို့ရပါတယ်ကိုကအဘိဓမ္မာသင်တန်းကိုလည်းမတက်ရသေးဘူးဆိုရင်အကုန်လုံးတော့ဘယ်လိုလုပ်လဲသိနိုင်မလဲကိစ္စမရှိဘူးလေဟိုဆရာမတို့အဲ့လိုပဲဟိုလိုတာလေးတွေဖြည့်ပြောသွားမယ်နော်ဟုတ်ပြီနော်ဒီဒီနေ့တော့ဒီလောက်ပါပဲဘုရားရှိခိုးအမြတမ်းပြီးဝေပါမယ်နော်ဘုရားရှိခိုးအမြတမ်းပြီးဝေပါမယ်ဒီဓမ္မမိတ်ဆွေတို့ဟိုပါလေဗီဒီယိုမဖွင့်တဲ့ဓမ္မမိတ်ဆွေတွေကဘယ်သူများဘုရားရှိခိုးဦးမလဲဟုတ်ပြီဒါဆိုလို့ရှိရင်အခုဆရာမရဲ့ဓမ္မမိတ်ဆွေတွေကပေါ့နော်ဆရာမတို့အတူတူပဲဖျားရှိခိုးကြမယ်အားလုံးတူတူမိုက်ကလေးတွေဖွင့်အားလုံးတူတူရှိခိုးမယ်ညနာ
ถ้าสิ่งดีไม่ต้องไม่ต้องน่าลิงก์ร้องซ้ำยิ่งน่าป้าสาวแค่มารู้ดูดูเช็คกูจำเลยนะโอ้ได้บุญนะนะประธานเดตนาเนาะอญาวีอิดาวาวดาสะอเมหิมันดาปะลิดาตะปะปุพีนาตะติมาตะอิดาเมหิตะนาตะมะโนโพธิตะติมาเจยะคุแทนญาวะปะทานจิเสวตะตานะนะนะตะกะเนชาตะปะวาโรมาติโลกะตะกะตะทานะภาวนาสุขุยะอะตุเกมุจาญะนะติลาตะภาวนาดานันเตตัญญะตัญญะตัญญะยะรักขันตะตะวะนาปิระตังภาวนาตะขันตุตะนาเมนะตะเสตะกะดากะดาติวะรากะราตะติ